ຫຼັກທຳທັງເບິດກໍລວມຢູ່ທີ່ຈິດ, ລວມຢູ່ທີ່ຄວາມຮູ້ສຶກ, ລວມຢູ່ທີ່ຄວາມຄິດ. ເວົ້າໃຫ້ເຂົ້າໃຈງ່າຍໆເດີ, ຈິດ ຫຼື ຜູ້ຮູ້, ຈິດກໍຄືສັນຍາ, ຈິດກໍຄືທຸກສິ່ງທຸກຢ່າງທີ່ມັນສັ່ງສົມໄວ້ທັງເບິດແລ້ວ, ເອີ້ນວ່າສັນຍາກໍໄດ້. ສັນຍາໃນຄວາມຮູ້ສຶກ ຄືຈຳຄວາມຮູ້ສຶກພໍໃຈບໍ່ພໍໃຈ ແລະ ອຸເບກຂາມັ້ງ, ຈຳຄວາມຄິດນຶກປຸງແຕ່ງມັ້ງ, ແລ້ວກະສະຫຼຸບຄວາມເຫັນຕົງທີ່ພໍໃຈບໍ່ພໍໃຈມັ້ງ ກໍວ່າໄປ. ຖ້າເຮົາເຂົ້າໃຈຫຼັກທຳທັງເບິດວ່າລວມຢູ່ທີ່ຈິດ, ລວມຢູ່ທີ່ໃຈ, ທຸກຢ່າງອອກຈາກຈິດ, ເກີດຈາກຈິດເປັນຜູ້ຄິດຜູ້ນຶກ, ແລ້ວກໍເກີດອາລົມແຫ່ງຄວາມຮູ້ສຶກພໍໃຈບໍ່ພໍໃຈ ໃນບຸກຄົນ, ໃນສັດ, ໃນສິ່ງຂອງ, ເລື່ອງລາວຕ່າງໆ. ເອີ້ນວ່າເຄັດລັບກໍຄືການຄວບຄຸມຄວາມຄິດ ບໍ່ໃຫ້ຄິດເຖິງເລື່ອງເກົ່າໆນັ້ນເອງ. ຫຼືອີກອັນ ໃນຄວາມໝາຍໜຶ່ງ ເວົ້າເພື່ອໃຫ້ເກີດຄວາມເຂົ້າໃຈຢ່າງໜຶ່ງ ຄຳວ່າ ຄົນເຮົາຖ້າບໍ່ຫ່ວງອະນາຄົດຂອງຕົນ ກໍຍ່ອມຫຼຸດພົ້ນຈາກອະດີດນັ້ນດ້ວຍ. ເພາະວ່າເຮົາຄິດເຖິງອະດີດເດ້, ຄິດເຖິງອະດີດ ແລ້ວປຸງແຕ່ງ ແລ້ວນຶກຄິດ ຢາກໃຫ້ມັນເປັນແບບນັ້ນແບບນີ້, ຢາກໄດ້ແບບນັ້ນແບບນີ້, ມັນເລີຍກໍ່ເກີດເປັນອະນາຄົດນັ້ນເອງ. ຖ້າເຮົາບໍ່ໄປສົນໃຈໃດໆ, ເຮົາເຝົ້າສັງເກດຄວາມຄິດ ບໍ່ໃຫ້ມັນຄິດເຖິງເລື່ອງເກົ່າໆ. ຄຳວ່າບໍ່ໃຫ້ມັນຄິດເຖິງເລື່ອງເກົ່າໆ ກໍຕ້ອງມີວິທີໃນການຫຼອກ ຫຼອກບໍ່ໃຫ້ມັນຄິດ. ກໍລົມນັ້ນແຫຼະເປັນເຄື່ອງຫຼອກມັນ, ກໍລົມຫາຍໃຈເຮົາເອງນັ້ນແຫຼະ. ຄິດເຖິງລົມຫາຍໃຈນີ້ ມັນກໍເປັນປັດຈຸບັນແມ່ນບໍ່? ຄິດເຖິງລົມຫາຍໃຈ ມັນກໍເປັນສະຕິຮູ້ໃນຂະນະປັດຈຸບັນ. ຄິດເຖິງລົມຫາຍໃຈຢູ່ເລື້ອຍໆ ເນືອງໆເຂົ້າ ມັນກໍກາຍເປັນເວທະນາໃນເວທະນາ, ໝາຍເຖິງຄວາມຄິດທີ່ຍັງບໍ່ທັນໄດ້ສະແດງອອກ ແຕ່ວ່າເປັນກາງໆ ເປັນອຸເບກຂາເວທະນານັ້ນເອງ. ຈິດໃນຈິດກໍຄືຄວາມຄິດຄວບຄຸມໃຫ້ເກີດຄວາມຮູ້ສຶກຢູ່ໃນກາຍ ເອີ້ນຈິດໃນຈິດ ກໍເລີຍເອີ້ນວ່າສະຕິ ກຳກັບຄວາມຮູ້ສຶກໄວ້ ບໍ່ໃຫ້ມັນອອກໄປທາງ ບໍ່ໃຫ້ມັນໄປມີຄວາມຮູ້ສຶກກັບຜູ້ອື່ນ ກັບບຸກຄົນນັ້ນ ສັດນັ້ນ ສິ່ງຂອງນັ້ນ ເລື່ອງລາວນັ້ນໆ ແມ່ນບໍ່? ນັ້ນແຫຼະ ໃຫ້ທຸກຄົນເຂົ້າໃຈຄວາມໝາຍ ເຂົ້າໃຈຄຳອະທິບາຍ ແລ້ວກໍເອົານຳເຂົ້າໄປທຽບໃສ່ຕົວເອງນະ. ເຮົາກໍທຽບເອົາເອງລະ ຖ້າເຮົາຝຶກ ເຮົາທຳຄວາມຮູ້ສຶກຢູ່ກັບລົມຫາຍໃຈເຂົ້າອອກໄດ້ແລ້ວ ເນຍ ທຳຄວາມຮູ້ສຶກຢູ່ກັບລົມເຢັນໆນັ້ນແຫຼະ ນີ້ມັນເປັນເວທະນາ ກາຍເວທະນາຈິດ ຈິດເວທະນາກາຍ ຫຼືເອີ້ນວ່າຮູ້ຢູ່ກັບລົມຫາຍໃຈເຂົ້າອອກເຢັນໆຢູ່ໃນໂພງຈະມູກນັ້ນແຫຼະ ກັບເວລາເຮົາຄິດເຖິງຄົນທີ່ເຮົາຮັກເນາະ ຄິດເຖິງຄົນທີ່ເຮົາຮັກແໝ ພໍແຕ່ຄິດເຖິງປັບ ແລ້ວປຸງຕໍ່ເລີຍເດ້ບາດນີ້ ຢາກໃຫ້ເປັນແບບນັ້ນ ຢາກໃຫ້ເປັນແບບນີ້ ແມ່ນບໍ່ລະ? ຄິດເຖິງບ້ານກໍເໝືອນກັນ ວ່າບ້ານບໍ່ທັນແລ້ວ ບໍ່ທັນນັ້ນນີ້ ຄິດເຖິງສັດລ້ຽງຕ່າງໆ ຄິດເຖິງສິ່ງຂອງຕ່າງໆ ສາລະພັດ. ບາດນີ້ກໍເອົາມາທຽບເອົາຕົວະ ລະຫວ່າງທີ່ເຮົາຄິດເຖິງບຸກຄົນ ສັດ ສິ່ງຂອງເຫຼົ່ານັ້ນ ກັບເຮົາຢູ່ກັບລົມຫາຍໃຈນີ້ ອັນໃດສຸກ ອັນໃດທຸກ ແມ່ນບໍ່ລະ? ທຽບເອົາໃນຕົວເອງນັ້ນແຫຼະ ທຽບຄວາມຮູ້ສຶກຕົວເອງນັ້ນແຫຼະ ພໍໃຈກັບບໍ່ພໍໃຈ ແມ່ນບໍ່? ຈັ່ງຊັ້ນແຫຼະ ບາດນີ້ກັບຢູ່ໃນລົມຫາຍໃຈ ມັນບໍ່ມີຄວາມພໍໃຈ ແລະ ບໍ່ພໍໃຈເດ້ ມັນເປັນອຸເບກຂາເດ້ ໃຊ່ບໍ່ລະ? ນັ້ນແຫຼະ ຈັ່ງວ່າທຽບເອົາເອງໃນຕົວເອງ ອັນນີ້ເຮົາກໍ ຫຼວງພໍ່ກໍໄດ້ແຕ່ບອກຊື່ໆເດ້ວ່າ ລະຫວ່າງພວກເຈົ້າຢູ່ກັບຄວາມຮູ້ສຶກທີ່ລົມຫາຍໃຈເຂົ້າອອກ ກັບພວກເຈົ້າຄິດເຖິງບ້ານ ຄິດເຖິງຄົນທີ່ຮູ້ຈັກ ຄິດເຖິງຄົນທີ່ຮັກມັ້ງ ຄິດເຖິງຄົນທີ່ກຽດມັ້ງ ສັດລ້ຽງມັ້ງ ສິ່ງຂອງຕ່າງໆມັ້ງ ກັບຕອນຢູ່ລົມຫາຍໃຈ ອັນໃດມັນສຸກ ອັນໃດມັນທຸກ ອັນໃດມັນພໍໃຈ ແລະ ບໍ່ພໍໃຈ ແມ່ນບໍ່ລະ? ກັບຢູ່ໃນລົມຫາຍໃຈໃນກາຍຂອງເຈົ້າຂອງເອງນະ ມັນບໍ່ມີເດ້ບາດນີ້. ກໍຄືໃຫ້ຫຼັກການໃນການທຽບນະ ແລ້ວກໍພາກັນໄປຝຶກເອົາເອງ. ກໍເລີຍວ່າທຸກຢ່າງລວມຢູ່ທີ່ຈິດເຮົານີ້ເອງ ທຸກຢ່າງເກີດຈາກຈິດ ໄປເກີດທາງໃໝ່ກໍໄປເກີດເພາະວ່າຄິດນັ້ນແຫຼະ. ອາການຂອງຈິດກໍຄືຄວາມຄິດນັ້ນເອງ. ເວົ້າອີກສັບໜຶ່ງ ຈິດ ຜູ້ຮູ້ ຜູ້ຮູ້ກັບຈິດສິ່ງດຽວກັນ. ມະໂນ ນຶກຄິດປຸງແຕ່ງ ວາດພາບຈິນຕະນາການ ເຂົ້າໃຈບໍ່? ວິນຍານ ພໍໃຈໄມ່ພໍໃຈເກີດຂຶ້ນລະ ນັ້ນແຫຼະພົບເກີດ. ຈິດ ມະໂນ ວິນຍານ ທຸກຢ່າງກໍອອກຈາກຈິດ ອອກຈາກແຫ່ງນີ້ແຫຼະ ອອກຈາກ ມັນສະສົມໄວ້ແລ້ວໃນຈິດ ມັນບໍ່ຫາຍເດ້ພວກເຈົ້າ. ໃນ 5 ປີ 10 ປີ ພວກເຈົ້າວ່າມັນຫາຍ. ສົມມຸດວ່າປູ່ຍ່າຕາຍາຍຂອງເຮົາຕາຍ ເຮົາຍັງຄິດເຖິງໜ້າລາວໄດ້ຄືເກົ່າຢູ່ເດ້ ແມ່ນບໍ່ລະ? ມັນບໍ່ຫາຍເດ້. ຂະໜາດຄົນຕາຍໄປແລ້ວ 10 ປີ 20 ປີ ເຮົາຈຳໄດ້ ມັນກໍຂຶ້ນມາໄດ້ຄືເກົ່າ ຈັ່ງຊັ້ນ. ແຕ່ວ່າເຮົານຶກເຖິງປັບ ແຕ່ວ່າເຮົາກໍບໍ່ຄິດຕໍ່ນັ້ນ ມັນກໍເກີດບໍ່ໄດ້ຄືກັນ ເລີຍເອີ້ນວ່າດັບສັນຍາ. ນີ້ຄືໃຫ້ຂໍ້ຄິດ ໃຫ້ໄນຍະ ໃຫ້ຂໍ້ຄິດນັ້ນເອງ. ແລ້ວກໍເອົາມາທຽບຕົວະ ທຸກຄົນມີບ້ານເນາະ ຄິດເຖິງບ້ານດຽວນີ້ດູ ເຖິງໂລດເດ້ ປັບໂລດ. ແຕ່ວ່າຢ່າປຸງແຕ່ງຕໍ່ ລີບກັບມາລົມຫາຍໃຈເລັວໆ ຫຼືມາຢູ່ໃນຄວາມຮູ້ສຶກ ເອົາອາການປີຕິທີ່ມັນເກີດຕົງກາງລະຫວ່າງຄິ້ວໜ້າຜາກບົນຫົວເຮົານັ້ນແຫຼະ ມາເປັນເຄື່ອງຮັບປະກັນຕົວເອງ ວ່າເຮົາຍັງຢູ່ໃນກາຍ ຍັງຢູ່ໃນເວທະນາ. ເວທະນາກໍເວທະນາໃນກາຍ ແຕ່ບັດນີ້ຄວາມຮູ້ສຶກຕ່າງໆ ເອີ້ນວ່າຈິດໜຶ່ງມັ້ງ ຄວາມຮູ້ສຶກຕົວມັ້ງ ຈິດໜຶ່ງກໍແມ່ນ ຄວາມຮູ້ສຶກຕົວກໍໜຶ່ງກໍແມ່ນ ນັ້ນແຫຼະ. ຕັ້ງໝັ້ນຢູ່ໃນອາລົມທີ່ເປັນໜຶ່ງກໍແມ່ນ ອາລົມໜຶ່ງຄືອາລົມອຸເບກຂາເທົ່ານັ້ນຈຶ່ງຈະໜຶ່ງໄດ້. ຖ້າອາລົມແບບພໍໃຈ ແມ່ນບໍ່? ມັນຕ້ອງມີສອງແນ່ນອນ ພໍໃຈກັບໄມ່ພໍໃຈເປັນຂອງຕິດກັນຢູ່ ເນື່ອງກັນຢູ່ ນັ້ນແຫຼະ ອຸເບກຂາເທົ່ານັ້ນຈຶ່ງໜຶ່ງ ນັ້ນແຫຼະ. ກໍຊິເວົ້າອີກຢ່າງໜຶ່ງ ເປັນຫຍັງພໍ່ຄືເນັ້ນຢ້ຳໃຫ້ທຸກຄົນມາຊົງຊານ ໂດຍການ ຄຳວ່າຊົງ ຄືຮັກສາອາການ ແລະ ຄວາມຮູ້ສຶກຢູ່ ນະ ຈຸດໃດຈຸດໜຶ່ງ. ຊານມັນແປວ່າເພັ່ງ ເປັນພາສາມັນ ແມ່ນບໍ່? ແປວ່າຮັກສາຄວາມຮູ້ສຶກຢູ່ ນະ ຈຸດໃດຈຸດໜຶ່ງຂອງກາຍ ເນຍ ບໍ່ໃຫ້ອອກຈາກຄວາມຮູ້ສຶກ ນະ ຈຸດໃດຈຸດໜຶ່ງຂອງກາຍ. ແຕ່ເວົ້າໜຶ່ງ ສະພະຄຸໂຣ ພິກຂຸ ໝາຍເຖິງ ຖ້າເຮົາທຳຊານເພັ່ງຢູ່ໃນອາລົມ ນະ ຈຸດໃດຈຸດໜຶ່ງ ຕັ້ງໝັ້ນຢູ່ ນະ ຈຸດໃດຈຸດໜຶ່ງ ໃນຄວາມຮູ້ສຶກ ສະພະຄຸໂຣ ພິກຂຸ ປາໂມດ ໝາຍເຖິງທຳຄວາມຮູ້ສຶກທີ່ຮູ້ສຶກອີ່ມ ທີ່ຮູ້ສຶກ ທີ່ໄມ່ມີຄວາມຮູ້ສຶກອັນອື່ນເຂົ້າມາປົນໄດ້ ທຳຢູ່ພຽງແຄ່ນີ້ ມັນກໍຊິພົ້ນ ຢາກວ່າ ບັດນີ້ເຮົາກໍທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນເດ້ ເໜືອນອກຈາກຕົວນັ້ນຂຶ້ນໄປອີກ ກໍພຽງແຄ່ວ່າ ຖ້າມີຄວາມຮູ້ສຶກຢູ່ໃນ ບາງຄົນກໍເປັນຄວາມຮູ້ສຶກຢູ່ໜັງຫົວເນາະ ຊິເວົ້າຫຼາຍໆລວມໆ ບາງຄົນມີຄວາມຮູ້ສຶກຢູ່ໜັງຫົວ ເນີບໆ ນາບໆ ຫຼືບາງຄົນກໍເປັນຄືໝຸນໆ ຄືລົມຫົວກຸດນ້ອຍບົນຫົວ ນະ ໜຶ່ງ ບາງຄົນກໍເປັນເຢັນໆ ເຂົ້າໄປໃນກະດານໜ້າຜາກ ບາງຄົນກໍໜ່ວງລະຫວ່າງຄິ້ວນະ ຫຼືບາງຄົນມັນບໍ່ຂຶ້ນມາຫຍັງກໍຊ່າງ ແຕ່ວ່າມັນເປັນກົມໆ ຫຼືກ້ອນໆ ຢູ່ທີ່ໃນໂພງຈະມູກ ເຂົ້າໃຈບໍ່? ບາງຄົນກໍເປັນອີ່ມເອີບເບີກບານ ຫຼືປຶ້ມໆ ຫຼືໜ່ວງໆ ຢູ່ໃນລະຫວ່າງທ່າມກາງອົກເນາະ. ເຮົາຊິຢູ່ກັບແຄ່ຄວາມຮູ້ສຶກນີ້ ຟັງໃຫ້ດີ ເຮົາຊິຢູ່ກັບແຄ່ຄວາມຮູ້ສຶກນີ້ ຜູ້ໃດຢູ່ໜ້າຜາກກໍຢູ່ ຜູ້ໃດຢູ່ກາງຫົວກໍຢູ່ ຜູ້ໃດຢູ່ໜ້າອົກ ຜູ້ໃດຢູ່ລົມຫາຍໃຈຢູ່ ແລະແຄ່ວ່າບາດນີ້ ສິ່ງທັງຫຼາຍທັງປວງນີ້ມັນຊິເກີດຂຶ້ນ ມີຫຍັງແດ່ລະ? ບາງຢ່າງ ເອົາງ່າຍໆ ທຽບງ່າຍໆ ເຮົາມີຄວາມຮູ້ສຶກໜິ້ມໜ່ວງຢູ່ບົນຫົວ ຜູ້ໃດເປັນໜິ້ມໜ່ວງຢູ່ກາງໜ້າຜາກ ທົດໃສ່ກັນເອົາເອງໂລດເວີຍເດີ. ແຕ່ເຮົາຍ່າງໄປ ເດີນໄປຕາມຖະໜົນຫົນທາງ ຕົ້ນໄມ້ທຸກຕົ້ນເຮົາກໍເຫັນ ເຂົ້າໃຈບໍ່ລະ? ເດີນຜ່ານຄົນເຮົາກໍເຫັນ ເດີນຜ່ານລົດ ຫຼືໄດ້ຍິນສຽງລົດ ເຮົາກໍທັງໄດ້ຍິນ ທັງໄດ້ເຫັນ ແລະທັງໄດ້ກິ່ນນັ້ນດ້ວຍ. ສັດເຮົາກໍເຫັນ ສຽງສັດຮ້ອງ ຫຼືຫຍັງ ເຮົາກໍໄດ້ຍິນ ແຕ່ວ່າເຮົາໄມ່ນຳສິ່ງທີ່ເຫັນ ທີ່ໄດ້ຍິນ ທີ່ໄດ້ກິ່ນ ມາຄິດ ມານຶກ ຈົບແລ້ວເດ້ສ່ຳນັ້ນ ເຂົ້າໃຈບໍ່ລະ? ມັນຢູ່ແຄ່ນີ້ໜຶ່ງເດ້ພວກເຮົາ ຢູ່ແຄ່ນີ້ແຫຼະ. ນີ້ຄືພາຍນອກ ບາດນີ້ ເຂົ້າໃຈບໍ່ລະ? ນີ້ປຽບທຽບພາຍນອກກັນເດີ. ຮູບໝາຍເຖິງຕົ້ນໄມ້ ພູເຂົາ ລົດ ບ້ານ ບຸກຄົນ ສັດ ສິ່ງຂອງຕ່າງໆທີ່ເຫັນ. ຮູບ ລົດ ລົດມັນອາດຊິພັນລົດ ອັນນີ້ພູດເຖິງກິ່ນນຳເອົາ. ກິ່ນອາດຊິໄດ້ ໄດ້ເຫັນມັນກິ່ນອອກມາຈາກຮູບຮ່າງລັກສະນະທ່າທາງ ຫຼືອອກມາຈາກດອກໄມ້ກໍໄດ້ ທີ່ຕາເຮົາເຫັນແມ່ນບໍ່? ຮູບ ລົດ ກິ່ນ ສຽງ ແຕ່ຄວາມຮູ້ສຶກນີ້ຢູ່ບົນຫົວ ໜ່ວງໆຢູ່ນີ້ເດີ ບໍ່ນຳສິ່ງທັງຫຼາຍເຫຼົ່ານັ້ນອອກມາຄິດ. ນີ້ເອີ້ນວ່າທຳໂດຍພາຍນອກ ໂດຍກະທົບພາຍນອກ ແຕ່ວ່າມັນຊິເຊື່ອມເຂົ້າມາພາຍໃນນັ້ນເອງ ເຂົ້າໃຈບໍ່ລະ? ບາດນີ້ ຖ້າເຮົາບໍ່ຄິດບໍ່ນຶກ ຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈເກີດຂຶ້ນໄດ້ບໍ່? ເອົາ ເກີດບໍ່ໄດ້ ແຄ່ນີ້ໜຶ່ງເດ້. ກໍເລີຍວ່າພວກເຮົານັ້ນ ມັນກໍຢູ່ແຄ່ປີຕິ ຢູ່ແຄ່ທຳຄວາມອີ່ມເອີບເບີກບານປາໂມດໃຫ້ມັນເກີດຂຶ້ນ ແຄ່ນີ້ໜຶ່ງເດ້ລະ. ແລ້ວທີນີ້ ຕາມທີ່ຮູບ ລົດ ກິ່ນ ສຽງ ທີ່ມັນກະທົບ ທີ່ມັນເຫັນ ທີ່ມັນໄດ້ກິ່ນ ທີ່ມັນໄດ້ຍິນ ແຕ່ວ່າເຮົາບໍ່ນຳມາຄິດ ມັນບໍ່ມີຫຍັງເກີດໄດ້ເດ້ ເພາະວ່າອາລົມເກີດບໍ່ໄດ້ນະ ບໍ່ນຳມາຄິດນະ ມັນເລີຍບໍ່ສາມາດນ້ອມເຂົ້າໄປສູ່ຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ. ບາດນີ້ຄິດອີກໄນຍະໜຶ່ງ ບາດນີ້ ທຸກຢ່າງທີ່ເຫັນນະ ໄມ່ໄດ້ເຫັນທີ່ແຊ່ຢູ່ຢ່າງນັ້ນ ໄມ່ໄດ້ກິ່ນແຊ່ຢູ່ຢ່າງນັ້ນ ໄມ່ໄດ້ລົດແຊ່ຢູ່ຢ່າງນັ້ນ ໄມ່ໄດ້ມີສຽງແຊ່ຢູ່ຢ່າງນັ້ນ ເລີຍເອີ້ນວ່າ ທຸກຢ່າງມັນກໍເປັນຂອງມັນແບບນັ້ນແຫຼະ. ເພິ່ນເລີຍທຽບຢ່າງໜຶ່ງວ່າ ແຄ່ເກີດດັບ. ເຮົາເດີນຕາມຖະໜົນຫົນທາງ ເຮົາກໍເຫັນຕົ້ນໄມ້ທຸກຕົ້ນ ແຕ່ວ່າເຮົາບໍ່ນຳເຂົ້າມາຄິດຈັກຕົ້ນ. ແຕ່ວ່າອັນໃດອັນໜຶ່ງ ຖ້າເຮົາເກີດຄືຄິດ ພໍໄປເຫັນຕົ້ນໃດຕົ້ນໜຶ່ງ ເອົາ ຄົນມັກດອກກ້ວຍໄມ້ ໂອ້ຍ ຢາກເອົາໄປປູກກະຖາງຫ້ອຍໜ້າບ້ານເດ້ ນັ້ນເກີດແລ້ວເດ້ນັ້ນ ເຂົ້າໃຈບໍ່ລະ? ຄົນເຮັດບ້ານສ້າງບ້ານ ໂອ້ ຕົ້ນຈິກນີ້ຄືງາມແທ້ ເອົາໄປເຮັດວົງກົບໜ້າຕ່າງບໍ່ ເອົາໄປນັ້ນນີ້ບໍ່ ນັ້ນເກີດແລ້ວນະ. ບາດນີ້ຖ້າເຮົາບໍ່ຄິດສັກຢ່າງ ມັນກໍບໍ່ເປັນຫຍັງໄດ້. ນີ້ຄືປຽບທຽບເໝືອນພາຍນອກ ພາຍນອກສາກ່ອນເດີ. ພາຍໃນຄືຖ້າຄິດນຶກຂຶ້ນມາເມື່ອໃດ ຄວາມພໍໃຈ ແລະ ໄມ່ພໍໃຈຍ່ອມເກີດຂຶ້ນເມື່ອນັ້ນ ພົບຍ່ອມເກີດຂຶ້ນເມື່ອນັ້ນ. ບາດນີ້ພາຍໃນ ບາດນີ້ ຢ່າງເຊັ່ນ ເຮົານັ່ງສະມາທິ ຫຼື ເດີນກໍຕາມ ຢືນເດີນນັ່ງນອນ ມັນສາມາດເກີດນິມິດຕ່າງໆໄດ້. ນິມິດນອກກໍເໝືອນຕົ້ນໄມ້ທີ່ເຮົາເຫັນຢູ່ຕອນນີ້. ນິມິດແປວ່າເຄື່ອງໝາຍ ເຄື່ອງໝາຍທາງຮູບພາບ ຄືຕົ້ນໄມ້ ຄືຄົນ ຄືສັດ ງົວ ຄວາຍ ຮູ້ຈັກບໍ່ລະ? ນີ້ ຈັ່ງຊັ້ນແຫຼະ ນິມິດນອກ ນິມິດກິ່ນ ນິມິດສຽງ ເຂົ້າໃຈບໍ່? ເຄື່ອງໝາຍຂອງກິ່ນ ເຄື່ອງໝາຍຂອງສຽງ ເຂົ້າໃຈບໍ່ລະ? ນີ້ນອກ. ຕໍ່ມາໃນ ບາດນີ້ ຄຳວ່າໃນ ນັ່ງສະມາທິຢູ່ ຫຼັບຕາບໍ່ຫຼັບຕາກໍຊ່າງ ເວລາມັນຊິເກີດ ມັນກໍເກີດ. ຢ່າງເຊັ່ນ ເຫັນ ເອົາຕາມຄວາມປະສົບການຈິງ ເຮົາເດີນຈົງກົມຢູ່ໜ້າຖ້ຳ ເດີນກັບໄປກັບມາ ແຕ່ຄວາມຮູ້ສຶກເຮົາມັນຢູ່ກາງອົກນີ້ດອກ ຕອນນັ້ນ. ນີ້ເວົ້າຕາມຄວາມຈິງຕອນນັ້ນ. ບາງຄັ້ງກໍຢູ່ຫົວ ບາງຄັ້ງກໍຢູ່ກະດານໜ້າຜາກ ບາງຄັ້ງກໍລຶກເຂົ້າໄປໃນສະໝອງ ຕ້ອງເວົ້າລວມໄວ້ກ່ອນ. ບາງຄັ້ງກໍຢູ່ກົກ ແຕ່ວ່າຕອນນັ້ນມັນຢູ່ຫົວ ມັນຢູ່ກາງອົກ ມັນຢູ່ກາງອົກນີ້ ເປັນໜ່ວງໆຢູ່ກາງອົກ ອີ່ມຢູ່ກາງອົກນັ້ນແຫຼະ. ມີຜູ້ຍິງ ນັ້ນ ນິມິດແປວ່າເຄື່ອງໝາຍນັ້ນແຫຼະ ກໍເປັນຄືຍິງຊາວບ້ານທົ່ວໄປ ເຂົ້າໃຈບໍ່ລະ? ບໍ່ເປັນຜີ ບໍ່ເປັນເປື່ອຍໆ ໃນລັກສະນະເຮົາຈິນຕະນາການ ແຕ່ວ່າອຸ້ມລູກ ອຸ້ມລູກ ເອົາຜ້າດ້າມ ເອົາລູກນັ່ງໃນຜ້າດ້າມ ຜ້າຂາວມ້ານັ້ນແຫຼະ ຜ້າດ້າມບໍ່ດີ ແລ້ວກໍມາຫ້ອຍໃສ່ຂ້າງນີ້ ກໍລັກຈອກເບິ່ງເຮົາຢູ່ຈັ່ງຊີ້ແຫຼະ. ເຮົາກໍເດີນກັບໄປກັບມາ ຍ່າງກັບໄປກັບມາ ມັນກໍອຸ້ມລູກເບິ່ງເຮົາຊື່ໆນີ້ເດ້ ແລ້ວກໍເຮົາກໍບໍ່ຄິດຫຍັງພ້ອມ ດຽວບັດນີ້ ແຕ່ວ່າເຫັນຢູ່ ເຮົາເດີນໄປຂ້າງໜ້າ ມັນກໍຢືນຢູ່ຂ້າງໜ້າ ກໍເຫັນ ແຕ່ເວລາເຮົາຫັນຫຼັງກັບ ແຕ່ເຮົາກໍເຫັນ ເຫັນແປກປະຫຼາດບໍ່? ເຫັນທາງຫຼັງໄດ້ ສົມມຸດວ່າມີຄົນຢືນຢູ່ຂ້າງຫຼັງ ເຮົາກໍເຫັນໄດ້ນະ. ສົມມຸດວ່າມີຄົນຢືນຢູ່ຂ້າງຫຼັງຈັ່ງຊີ້ນີ້ ເຮົາເດີນໄປ ແຕ່ວ່າເຮົາເຫັນ ແຕ່ວ່າເຮົາບໍ່ຄິດ ນີ້ນະ ຈົບລະ ເຂົ້າໃຈບໍ່ລະ? ມີອີກແບບໜຶ່ງ ເດີນຈົນເລີກ ຫາງເທື່ອມັນກໍຍ່າງໄປຍ່າງມາຄືກັນ ຫາງບໍ່ແມ່ນເດີນຈົງກົມ ມັນຍ່າງວຽງໄປວຽງມາຊື່ໆເດ້ ບໍ່ໄດ້ໄປທາງອື່ນ ແຕ່ວ່າເຮົາບໍ່ນຳມາຄິດ ຈົບແລ້ວ ບໍ່ມີຫຍັງເກີດຂຶ້ນໄດ້ ຄວາມຮູ້ສຶກພໍໃຈບໍ່ພໍໃຈເກີດຂຶ້ນບໍ່ໄດ້ ກ້າກໍໄມ່ມີ ກົວກໍໄມ່ມີ ສະແດງວ່າຕ້ອງອຸເບກຂາແມ່ນບໍ່? ຕ້ອງເສີຍໆກັບສິ່ງທີ່ເຫັນ ສິ່ງທີ່ອຸບັດຂຶ້ນມານັ້ນ ກະທົບກະທັ່ງຢູ່ ແຕ່ເຮົາໄມ່ຄິດໄມ່ນຶກ ມັນເລີຍວ່າອຸເບກຂາ ໄມ່ຄິດປຸງແຕ່ງໃນສິ່ງທີ່ເຫັນນັ້ນນະ. ລ້າງມືບາດນີ້ ລ້າງມື ແຕ່ກໍບໍ່ໄດ້ວ່າຢູ່ໝ່ອງເກົ່າ ເຂົ້າໃຈບໍ່ນີ້? ມັນກໍນັ່ງຢູ່ກ້ອນຫີນທຳມະດາ. ຄວາມຮູ້ສຶກນີ້ ມັນກໍເກີດຂຶ້ນພີ້ ໄດ້ຍິນສຽງກ່ອມລູກ ສຽງໂຫຍຫວນຄືຫຍັງນີ້ ລູກກໍໄຫ້ແວ່ໆຢູ່ຄືຊິຕາຍນີ້ ລູກກໍເລີຍ ແຕ່ຕອນນັ້ນເຮົາບໍ່ຄິດດອກ ເຮົາມາເວົ້າຕອນນີ້ໃຫ້ມັນຕະຫຼົກຊື່ໆ ໂອ້ຍ ໄຫ້ແມ່ງກໍດອກ ບີບຄໍມັນຕາຍແນ່ໆຊື່ໆດອກ ໄຫ້ກັ້ນເຂົ້າຄັກໆນີ້ເດ້. ສຽງກ່ອມລູກກໍໂຫຍຫວນ ສຽງໄຫ້ກໍໄຫ້ກັ້ນເຂົ້າວ່າຊັ້ນ ເປັນຈະຈັບຟາດໃສ່ດິນຄືຫຍັງນີ້ເນາະ ຕາສິນ ໄຫ້ກັ້ນ ແວ່ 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 ບໍ່ທຳມະດາເດ້ ໄຫ້ກັ້ນເຂົ້າຄືຫຍັງ. ແຕ່ວ່າເຮົາກໍບໍ່ຄິດນັ້ນເອງ. ນີ້ເອົາມາປຽບທຽບວ່າໃນ ບາດນີ້ໃນກັບນອກບໍ່ຕ່າງກັນ ເຂົ້າໃຈບໍ່ລະ? ນອກຄືເຮົາເຫັນກັນດຽວນີ້ແໝ ໃນກໍເໝືອນກັນ. ໃນໝາຍເຖິງວ່າທີ່ມັນເປັນ ບໍ່ມີຕົວຕົນແທ້ນະ. ອັນນີ້ເຮົາຍັງເຫັນຮູບຮ່າງຈັບຕ້ອງກັນໄດ້ຢູ່ນີ້ແໝ. ແລ້ວໃນນັ້ນຄືສຽງນັ້ນມັນມາ ແຕ່ວ່າໃກ້ກໍບໍ່ວ່າ ຊິວ່າໄກກໍບໍ່ແມ່ນ ແຕ່ວ່າຈະໃກ້ຈະໄກມັນກໍບໍ່ແນ່ ແຕ່ວ່າມັນຊັດເຈນ. ໄຫ້ຈັ່ງຊັ້ນແຫຼະ. ແຕ່ວ່າເຮົາກໍນັ່ງຊື່ໆ ບໍ່ໄດ້ຄິດອີ່ຫຍັງ. ນີ້ເກີດຫຍັງຂຶ້ນບໍ່ໄດ້ ໄມ່ມີອະໄລເກີດ ກ້າກໍໄມ່ມີ ກົວກໍໄມ່ມີ ນັ້ນແຫຼະ. ຜົນອັນເກີດຈາກການເຮົາຊົງຊານອັນນີ້ແຫຼະ ຈັກມັນ ເຮົາມີເຄື່ອງຢູ່ແລ້ວ ເຮົາບໍ່ໄປຢູ່ກັບສຽງທີ່ໄດ້ຍິນ. ຄຳວ່າຢູ່ຄືຄິດເຖິງສຽງ ຄຳວ່າຢູ່ນັ້ນນະ ຕັ້ງ ຫຼືຈິດທີ່ຕັ້ງ ຕັ້ງໃນສຽງບໍ ຫຼືຢູ່ ກໍຢູ່ໃນສຽງຫັ້ນນະ. ຈະໃຄ່ຄວນພິຈາລະນາວ່າຫຍັງນໍ ສະຫຼຸບຫາເຫດຫາຜົນມັນແມ່ນບໍ່? ຜີ ສະຫຼຸບ. ແຕ່ວ່ານັ້ນເຮົາບໍ່ສະຫຼຸບຫຍັງເລີຍ ຜີກໍບໍ່ມີ ສັດໄມ່ມີ ບຸກຄົນໄມ່ມີ ສິ່ງຂອງໄມ່ມີ ໄມ່ມີຮູບ ໄມ່ມີລົດ ໄມ່ມີກິ່ນ ໄມ່ມີສຽງ ໄມ່ມີອະໄລເລີຍ. ທັງໆທີ່ມັນໄດ້ຍິນຢູ່ ເຫັນບໍ່ນີ້? ຫູນີ້ໄດ້ຍິນຢູ່ ສຽງໄຫ້ກັ້ນຢູ່ເປັນຊົ່ວໂມງພຸ້ນເດ້. ເຮົານັ່ງຢູ່ເທົ່າໃດມັນກໍກັ້ນຢູ່ຫັ້ນແຫຼະ ມັນໄຫ້ ແມ່ມັນກໍກ່ອມຢູ່ຫັ້ນແຫຼະ ຈັ່ງຊີ້ແຫຼະ. ອີກຢ່າງໜຶ່ງ ຄົນລະມື້ເດີ ບໍ່ແມ່ນມື້ດຽວກັນ ປະມານ 100 ເມັດ ເຫັນໄດ້ ບໍ່ແມ່ນນັ່ງຫຼັບຕາເດ້ ນັ່ງມືນຕາ ຈັກວ່າ ແຕ່ວ່າກໍໜ່ວງໆບົນຫົວ ມັນກໍດີ. ມີຄົນຢູ່ສາມສີ່ຄົນ ຄຸຍກັນອຸ້ມອິ້ມອຸ້ມອິ້ມຢູ່ເດ້ ເວົ້າຄຸຍກັນບໍ່ໄດ້ເປັນສັບ ບໍ່ຮູ້ເລື່ອງດອກ ແຕ່ວ່າຮູ້ວ່າເຂົາຄຸຍກັນພຸ້ມພຳພຸ້ມພຳຢູ່ນັ້ນນະ. ເວລາໄຟມັນຊິດັບລົງນີ້ ເຂົາກໍຈຸໄຟ ເອົາອັນໂດນຟືນຕຳກັນນະນາ ຈວະຈວະຢູ່ຕຳກັນ ເປລວໄຟມັນກໍພຸ່ງຂຶ້ນ ຄືທຳມະດາ ເໝືອນກັບຄົນເບິດທຸກຢ່າງນັ້ນແຫຼະ. ແຕ່ວ່າໂດຍສັນຊາດຕະຍານ ແຕ່ບໍ່ມີການຄິດ ລຸກຂຶ້ນ ລຸກຂຶ້ນຈາກກ້ອນຫີນທີ່ນັ່ງ ກ້ອນຫີນກໍນັ່ງທຳມະດາຍ້ອນຂານີ້ນາ ບໍ່ແມ່ນກ້ອນຫີນໃຫຍ່ໆດອກ ແຕ່ກໍຢູ່ພູເຂົານັ້ນ ຍ່າງໄປເບິ່ງ ແຄ່ຍ່າງໄປຊື່ໆນີ້ ຍ່າງໄປ ມັນກໍເລື່ອນໄປນຳຈັ່ງຊີ້ນະ ເຫັນໄໝ? ຖ້າເຮົາຖອຍມາ ມັນກໍຖອຍມາຄືກັນ ເຫັນໄໝ? ບໍ່ແມ່ນວ່າເຮົາຊິເຂົ້າໄປໃກ້ມັນເດ້. ທຳມະດາ ໂດຍທຳມະຊາດຈິງມັນ ມັນກໍຕ້ອງເຂົ້າໄປໃກ້ໄດ້ ເຫັນບໍ່? ຢູ່ຈັ່ງຊີ້ ເຮົາຍ່າງໄປມັນກໍໄປນຳຈັ່ງຊີ້ແໝ ເຮົາຖອຍມາມັນກໍຖອຍມາຄືກັນນະ. ຕອນທີ່ເຮົາຫັນຫຼັງກັບ ເຮົາກໍເຫັນໄດ້ ຫັນຫຼັງກັບນີ້ ແຕ່ມັນເຫັນໄດ້ທາງຫຼັງ ເຂົ້າໃຈບໍ່ລະ? ມັນກໍເປັນຈັ່ງຊັ້ນ ແຕ່ກໍບໍ່ຄິດ. ນີ້ລະຈັ່ງວ່າໃຫ້ພວກເຮົານັ້ນນ້ອມເຂົ້າມາໃສ່ເຈົ້າຂອງ ເຂົາວ່າເຫັນພາຍນອກໂດຍບຸກຄົນສັດສິ່ງຂອງ ໄດ້ກິ່ນພາຍນອກໂດຍກິ່ນດອກໄມ້ ຫຼືກິ່ນເໝັນ ຫຼືຫອມກໍຊ່າງ ຮູບລົດກິ່ນສຽງພາຍນອກ ຫຼືພາຍໃນໄມ່ຕ່າງກັນ ເຂົ້າໃຈບໍ່ລະ? ຄືບໍ່ຕ້ອງອີ່ຫຍັງກັບມັນ ບໍ່ຈະໄປໃຫ້ຄວາມໝາຍ ຢ່າໄປສະຫຼຸບຜົນ ຄືທຸກສິ່ງທຸກຢ່າງໄມ່ຕ່າງກັນ ບໍ່ ເອີ້ນວ່ານອກຫຼືໃນກໍຊ່າງ ນອກຫຼືໃນກໍຕາມ ແຕ່ທຳໃນທຳຫຍັງກໍຊິປຽບທຽບວ່າທຳໃນທຳໝາຍເຖິງໂຕມັນໃນເຫັນທາງໃນນັ້ນແຫຼະ. ແຕ່ເຮົາຢາກໃຫ້ເຂົ້າໃຈງ່າຍໆວ່ານອກຫຼືໃນສະເໝີກັນ ໄມ່ຕ່າງກັນ ພຽງແຕ່ວ່າເຮົາບໍ່ຄ່ອຍເຫັນມັນ ບໍ່ຄ່ອຍສຳຜັດມັນ ບໍ່ເປັນປົກກະຕິ ເໝືອນບໍ່ເຫັນປົກກະຕິ ເໝືອນເຮົາເຫັນຕົ້ນໄມ້ດຽວນີ້ ເຫັນຄົນດຽວນີ້ ແມ່ນບໍ່? ນັ້ນມັນນານໆຈຶ່ງເຫັນທີໜຶ່ງຫັ້ນນາ ມັນກໍເລີຍຕື່ນເຕັ້ນເປັນຕາຢ້ານເປັນທຳມະດາ ຕື່ນເຕັ້ນຕົວຄິດ ເປັນຕາຢ້ານຕົວຄິດ ແມ່ນບໍ່? ຖ້າບໍ່ຄິດ ບໍ່ມີຫຍັງເປັນຕາຢ້ານ ບໍ່ມີຫຍັງຕື່ນເຕັ້ນ ອາລົມເກີດບໍ່ໄດ້. ນີ້ຄື ໃຫ້ທຸກຄົນໄປທຽບເຈົ້າຂອງເອົາເອງນະ ທຽບເອົາ. ນີ້ຄືທຸກຢ່າງຢູ່ໃນຈິດເຮົາທັງເບິດ ເກີດຈາກຈິດກໍວ່າ ແຕ່ກໍໃຫ້ຄວາມໝາຍຄຳວ່າຈິດ ມະໂນ ວິນຍານ ນີ້ມັນກໍຮັບຮູ້ຢູ່ໃນນີ້ເບິດທຸກຢ່າງ. ມະໂນຄືຄິດນຶກປຸງແຕ່ງ ຢາກໄດ້ ຢາກເດັ່ນ ຢາກເປັນ. ວິນຍານຄືຄວາມຮູ້ສຶກພໍໃຈ ບໍ່ພໍໃຈ ພົບເກີດ ເຂົ້າໃຈບໍ່ລະ? ບັດນີ້ຖ້າຄວບຄຸມຄວາມຄິດໄດ້ ແລ້ວກໍແມ້ແຄ່ມີຄວາມຮູ້ສຶກຢູ່ໃນກາຍ ນະ ຈຸດໃດຈຸດໜຶ່ງ ເທົ່ານີ້ ທຳຄວາມຮູ້ສຶກທີ່ອີ່ມເອີບປາໂມດ ຢູ່ແຄ່ນັ້ນແຫຼະ. ແລ້ວທຸກຢ່າງມັນເກີດມາ ມັນກໍດັບດອກ. ມັນເກີດຂຶ້ນແລ້ວກໍມັນກໍສະຫຼາຍໄປ ມັນເກີດຂຶ້ນ ຄືຈັ່ງຄົນເຮົາ ເຮົາເຫັນຄົນຍ່າງມາຜ່ານເຮົານັ້ນແຫຼະເນາະ. ມັນຄືບໍ່ແຊ່ຢູ່ນຳເຮົາຊັ້ນນາ. ມັນຄົນມາຫາເຮົານີ້ແຫຼະ ມາແລ້ວກໍເມືອ ມາແລ້ວກໍເມືອ ແຕ່ເຮົາບໍ່ໄດ້ສົນໃຈເດ້ວ່າເຂົາມາຈາກໃສ ແລ້ວເຂົາຊິເມືອນີ້ ເຂົາມາແລ້ວເຂົາຊິກັບແບບໃດ ເຮົາກໍບໍ່ໄດ້ສົນໃຈ ເຮົາບໍ່ຄິດເລີຍ. ມາກໍມາຄຸຍກັນ ນັ້ນນີ້ ຮຽບຮ້ອຍ ກັບ ບໍ່ຄິດນຳເດ້. ຢ່າວ່າລະ ຖາມໂດຍກິລິຍາມາລະຍາດຊື່ໆເດ້ ມາຈາກໃສ ພາກັນມາແຕ່ທາງໃດ? ຈິງໆ ຄວາມທາງໃນບໍ່ຢາກຮູ້ເດ້ ຢາກວ່າ ມັນບໍ່ຢາກຮູ້ເດ້. ກໍເອົາໄປນຳຊື່ໆ ໂອ້ ມາແຕ່ຮ້ອຍເອັດ ໂອ້ ມາແຕ່ຂອນແກ່ນ ໂອ້ ມາແຕ່ໂຄລາດ ນີ້ ກໍເທົ່ານັ້ນໜຶ່ງເດ້. ຄວາມຈິງໃນຄວາມຮູ້ສຶກຈິງ ມັນບໍ່ໄດ້ຢາກ ເຂົ້າໃຈບໍ່? ບໍ່ຢາກຮູ້ ບໍ່ຢາກຮັບຮູ້ ຫຼືບໍ່ຢາກຮູ້ນັ້ນແຫຼະ ຈັກຊິວ່າແບບໃດ. ແຕ່ວ່າເລີຍວ່າ ມັນບໍ່ຢາກຮູ້ເດ້ວ່າເຂົາຊິມາແຕ່ໃສກໍຊ່າງ ແລ້ວເຂົາເມືອແລ້ວ ເຂົາຊິໄປຈັ່ງໃດຕໍ່ນີ້ ມັນກໍບໍ່ໄດ້ຢາກຮູ້ເດ້. ນັ້ນແຫຼະ ເປັນຊັ້ນ. ພໍເຂົ້າໃຈບໍ່ລະ? ໃຜກໍດີ ແຄ່ນີ້ກໍລອດລະ. ເອົາໄວ້ແຄ່ນີ້ກໍລອດ ແຄ່ບໍ່ຄິດເນາະ. ຫູ ອະລະຫັນພຸ້ນເດ້ ບໍ່ທຳມະດາເດ້. ນັ້ນແຫຼະ ຈັ່ງວ່າໃຫ້ພວກເຮົານ້ອມເຂົ້າມາສັງເກດຕົນເອງ ວ່າສິ່ງທີ່ຕົວເອງກຳລັງທຳຢູ່ນັ້ນນະ ເປັນຢ່າງນັ້ນຫຼືໄມ່ ເຂົ້າໃຈບໍ່ລະ? ເປັນແບບນັ້ນບໍ່? ນັ້ນແຫຼະ ຈັ່ງວ່າໃຫ້ແນວ ໃຫ້ຄວາມຄິດ ໃຫ້ແນວຄິດ ໃຫ້ໄນຍະ ຕ້ອງໃຫ້ໄນຍະບ່ອຍໆ ເຮັດດຸໆ ໃຫ້ຂໍ້ຄິດດຸໆ ບໍ່ຕ້ອງໄປເພັ່ງ ບໍ່ຕ້ອງໄປເກລັງ ບໍ່ຕ້ອງໄປຫຍັງກັບມັນດອກ. ແຕ່ເຄັດລັບແຫ່ງຄວາມສະຫງົບກໍຄືຢ່າຢາກສະຫງົບ. ຖ້າຢາກສະຫງົບບໍ່ສະຫງົບເດ້ ເຂົ້າໃຈບໍ່ລະ? ແລ້ວບໍ່ຕ້ອງຫຍັງຈັກຢ່າງດອກ ເຮັດໄປຊື່ໆນີ້ແຫຼະ. ຮູ້ຢູ່ກັບລົມມັ້ງ ຮູ້ສຶກໂຕຢູ່ກັບລົມມັ້ງ ຮູ້ສຶກໂຕຢູ່ອຸນາໂລມກາງໜ້າຜາກກາງຄິ້ວມັ້ງ ຮູ້ສຶກໂຕກັບຢູ່ໜັງຫົວມັ້ງ ຮູ້ສຶກໂຕຢູ່ກັບທ່າມກາງລະຫວ່າງສະໝອງມັ້ງ ຮູ້ສຶກໂຕຢູ່ກັບໜ້າອົກມັ້ງ ຮູ້ສຶກໂຕຢູ່ຫວ່າງເນື້ອກະຕຸກມັ້ງ. ບາງຄົນກໍເປັນຄ້າຍກັບເຂັມມັນແທງປາຍຕີນປາຍມື ແທງຂ້າງຫຼັງສູ່ໜ້າອົກຫົວໃຈ ດຽດດາດ ປັບ ກໍຮູ້ສຶກໂຕແຄ່ນັ້ນ ບໍ່ຕ້ອງໄປຫາຂໍ້ມູນຫຍັງເດີ. ຢ່າໄປຫາສາເຫດ ເຂົ້າໃຈບໍ່ລະ? ຫານັ້ນຄືສົງໄສແມ່ນບໍ່? ສົງໄສວ່າຄືອະໄລ ທຳຍັງໄງ ທຳໄມມັນເປັນຢ່າງນີ້ ຜິດຫຼືຖືກ ຮ້າຍຫຼືດີ ຜີຫຼືຄົນ ບໍ່ຕ້ອງໄປຫາ ກໍຮູ້ດຽດດາດຊື່ໆນີ້ແມ່ນບໍ່? ບາງມື້ ມືບັກໃຫຍ່ ທຽບຊື່ໆໄດ້ວ່າມື ທີ່ຈິງກໍບໍ່ແມ່ນມື ແຕ່ວ່າມັນເປັນລັກສະນະຄ້າຍໆ ຈັບໄຫຼ່ເຮົານີ້ແຫຼະ ບໍ່ແມ່ນມືນ້ອຍໆສ່ຳນີ້ເດ້ ບັກໃຫຍ່ກຳລົງເຄິ່ງ ຈັບໄຫຼ່ເຮົາແບບພາດລົງເລີຍຈັ່ງຊີ້ນາ ເຢັນວືບ ຮູ້ຊື່ໆເດ້ ຮູ້ຊື່ໆເດ້ ບໍ່ໄດ້ຄິດຕໍ່ເດ້. ແຕ່ຕອນນີ້ເອົາມາເວົ້າຊື່ໆ ດຽວບັດນີ້ ຕອນນັ້ນບໍ່ໄດ້ຄິດຫຍັງ ແຕ່ຮູ້ສຶກເຢັນ ນັ້ນແຫຼະ ບາງທີກະມີຫຼາຍໆແບບນັ້ນແຫຼະ ມັນໜ້າຊິຢູ່ໃສລະ ທີ່ມັນເປັນ ກະນັ່ງທຳມະດາ ງູໃຫຍ່ໆສັ້ນໆ ບັດງູສ່ຳຂານີ້ດອກ ແຕ່ວ່າຊິ ຖ້າກຳລັງ ມັນກະໂຄ້ງ ໂຄ້ງແຄ່ຄົດຮອບຕົວເຮົາໄດ້ ຮອບນີ້ ຮອບໝ່ອງເຮົານັ່ງ ທັງບໍ່ຕິດເດ້ ບໍ່ໄດ້ຕິດແຂ້ງຕິດຂາແບບນີ້ ແຕ່ວ່າເໝືອນກັບຕິດ ທັງບໍ່ຕິດ ເຈົ້າວ່າລະ ນັ້ນແຫຼະ ແສງອີເກີ້ງສ່ອງລົງມາກະຄືງູດິນນະ ງູແສງອາທິດນະ ເວລາແສງອີເກີ້ງມັນຖືກ ມັນຫຼ່ຽມຄືຫຍັງນີ້ຕົວະ ແຕ່ມັນຫຼ່ຽມເອົາເອງ ຊິວ່າມັນເຄື່ອນກໍວ່າບໍ່ໄດ້ ແຕ່ວ່າບໍ່ເຄື່ອນກໍວ່າບໍ່ໄດ້ ມັນເປັນຍຸບຍັບ ຍຸບຍັບ ຍຸບຍັບຢູ່ນັ້ນນະ ແຕ່ສັ້ນໆເດ້ ແຕ່ບັກໃຫຍ່ສ່ຳຂາພີ້ລະ ແຕ່ເຮົາບໍ່ຄິດ ນີ້ຈົບແລ້ວເດ້ ບໍ່ມີກ້າ ບໍ່ມີກົວ ບໍ່ມີຢ້ານ ແມ່ນບໍ່ຊັ້ນ? ບໍ່ມີຫຍັງອີກ ນີ້ ມັນຄືມັນຂຸດຮອບຕົວເຮົານີ້ແຫຼະ. ອັນນີ້ປຽບທຽບໃນເຊີງວ່າ ຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈ ແລະ ໄມ່ພໍໃຈເກີດຂຶ້ນໄມ່ໄດ້ ພົບກໍດັບແລ້ວ ຄວາມໝາຍນີ້ເດີ ທີ່ມາເວົ້າໃຫ້ຟັງແບບນີ້ນະ. ອັນນີ້ຢູ່ສາກົນໜຶ່ງດອກ ຫຼື ພູຫຼວງນີ້ແຫຼະ ບໍ່ແມ່ນສາກົນຊ້ຳນາ ອີ່ຫຍັງມຸກດາຫານນີ້ໜຶ່ງນະ ງູບັກໃຫຍ່ນັ້ນນະ ສຽງມັນມາເດ້ ສຽງລົງມາ ແລ້ວກໍຄືຈັ່ງມັນຕຳກ້ອນຫີນຫຼືຫຍັງ ເພິ່ນເຮັດກ້ອນຫີນຂູລົງນະ ກ້ອນຫີນມັນປຸກລົງຈັ່ງຊີ້ກໍມີ. ຖ້າເຮົາຈິນຕະນາການ ຄືມັນໄປຫາອັນໃດໜຶ່ງ ກ້ອນຫີນຄ້າງກັນຢູ່ ມັນຕົກຈັ່ງຊີ້ນະ ສວາດ ສວາດລົງມາ ມາຫາເຮົານີ້ເດ້ ຫາຂ້າງເຮົານີ້ເດ້. ແຕ່ທຽບແລ້ວກໍສະວ່າກົກຕານໃຫຍ່ຊະໄປ ກົກຕານທີ່ເຮົາໂອບບໍ່ຫຸ້ມນະ ຊິປະມານໂອບບໍ່ຫຸ້ມນັ້ນແຫຼະ ຍາວຄັກ ຖູຢູ່ຫັ້ນແຫຼະ. ກໍແປກຢູ່ວ່າມັນຄືຖູເຮົາໄດ້ນະ ຖູຈົນວ່າເຮົາອຽງໄປຈັ່ງຊີ້ເດ້ ຈົນວ່າເຮົາອຽງໄປຈັ່ງຊີ້ແຫຼະ. ແຕ່ວ່າກໍບໍ່ຄິດຫຍັງ ມັນຍາວແມ່ງເປັນກິໂລພຸ້ນບໍ ງູໂຕນີ້ຫັ້ນນາ ມັນບໍ່ນານສຸດຫຼາຍກໍດີ ມັນຍາວແມ່ງແທ້ກໍບໍ່ຄິດດອກ ແຕ່ວ່າຕອນນັ້ນ ແຕ່ວ່າມາຄິດຕອນນີ້ຊື່ໆ ມາຄິດຕອນເວົ້າໃຫ້ຟັງຊື່ໆ. ບັກໃຫຍ່ກໍລົງໄປ ສວາດ ສວາດລົງໄປ ສຽງມັນເດ້ ງູບໍ່ໄດ້ແມ່ນສຽງແນວອື່ນເດ້ ມີແຕ່ສຽງຫະກັບຫຍ້າ ແມ່ນງູຈິງກໍແບບນັ້ນເດ້. ເວລາມັນຫະໃບໄມ້ນີ້ ບາງທີມັນຈະດັງແກດ ຍາວໆ ກໍສຸດປັດ ສຽງງູຈິງ ມັນນ້ອຍກໍເລີຍ ອັນນີ້ມັນງູໃຫຍ່ໂພດ ມັນແມ່ນງູດອກ. ນັ້ນແຫຼະ ໜ້າຊິຢູ່ດົງຫຼວງ ມັນພູຫຼວງເວີຍ ດົງຫຼວງ ດົງຫຼວງ. ໂອ້ຍ ຫຍັງດອກ ຫຍັງແດງໆ ນີ້ແຫຼະ ລືມຊະລະ ພູຜາແດງ ຫຼືຫຍັງນີ້ລະ ຊີ້ລະ ນີ້ກະໝ່ອງໜຶ່ງນະ ນີ້ກະເວົ້າໃຫ້ຟັງຊື່ໆ ເດ້ ແຕ່ໃຫ້ຈັບເອົາຕົວເຄັດລັບຕົວພີ້ເດ້ ຕົວບໍ່ຄິດພີ້ເດ້ ໃຫ້ຈັບເອົາຕົວພີ້ ບໍ່ແມ່ນໃຫ້ໄປເອົາອັນແນວປະຫຼາດ ຈັກວ່າລະ ນ້ຳໂຂງບໍ່ອຶດແລ້ວ ແຕ່ແນວປະຫຼາດ ນ້ຳໂຂງນັ້ນນະບໍ່ອຶດ ພາດຈາກສົ້ນພຸ້ນມາ ຫົວມາຢູ່ພີ້ ເອົາ ມຶງເຮັດຈັ່ງຊີ້ໄດ້ບໍ່? ກໍຫົວຈະ ຫາງຢູ່ພີ້ ຫົວຢູ່ພຸ້ນ ເປັນກິໂລ ກໍຄຸຍໄດ້ອີ່ຫຼີ ອັນນັ້ນກໍຄຸຍກັບມັນນັ້ນແຫຼະ ແຕ່ວ່າບໍ່ແມ່ນປາກເວົ້າເດ້ ຄິດເອົາ ເຮົາໃຊ້ວິທີຄິດ ມັນເວົ້າກໍເວົ້າມາຄືກັນ ແຕ່ວ່າເຮົາກໍຮູ້ຈັກນັ້ນແຫຼະ. ບາງທີກໍວ່າ ເຮັດໄດ້ສ່ຳນີ້ບໍ ເຮັດໄດ້ຫຼາຍຢ່າງກວ່ານີ້ ເປັນຄົນໄດ້ບໍ່? ໄດ້. ເປັນຊ້າງໄດ້ບໍ່? ເປັນເສືອ ເປັນແນວອື່ນໄດ້ທັງເບິດ. ເອົາ ຖ້າເບິ່ງຈັ່ງຊີ້ນະ ເອົາ ອັນຍາ ອັນຍາ ຖ້າເບິ່ງ ມັນກໍຫາຍຈາກນີ້ ແລ້ວກໍເປັນຊ້າງຍ່າງມາເດ້ ມາແບບຄຸບລົງກໍເປັນຄົນອີກ ບາດນີ້ເປັນຄວາຍແລ່ນມາ ປຶບລົງກໍເປັນຄົນອີກ ມັນແປງເປັນຄົນ ແປງໄດ້ເບິດ ແປງເປັນໄກ່ມັນກໍໄດ້ ຂັນຄືໄກ່ກໍໄດ້ ນັ້ນແຫຼະ ມີທຸກແບບ ອັນພິເສດຢູ່ ສຳລັບເວົ້າຟັງຊື່ດອກ ອັນບໍ່ຕ້ອງໄປຢາກເຫັນດອກ ມັນບໍ່ໄດ້ເວົ້າຫຍັງນະ ຢູ່ນີ້ນະ ມັນມາຫາເຮົານີ້ ບະ ພະກູຫຼາຍປານນີ້ວະ ມຶງໃຫ້ກູຂີ່ໄປບິນບາດໄດ້ບໍ່? ບໍ່ໄດ້ ຖ້າກູຂີ່ໄປບິນບາດໄດ້ ບະ ກູຄືຊິດັງຄັກຫັ້ນດອກ ແຜ່ນດິນນີ້ກູຊິມີໝ່ອງຢູ່ບໍ່ນໍ ພຸ້ນແຫຼ້ວ. ອັນແນວເອົາມາບູຊານີ້ ກໍມັນເປັນລະກ້ອນລູກແກ້ວ ກັບລູກແກ້ວຕາແມວທຳມະດານີ້ແຫຼະ ບໍ່ໄດ້ມີວິເສດຫຍັງດອກເດີ. ກໍເລີຍວ່າ ມຶງເອົາທອງຄຳມາບໍ່ໄດ້ບໍ່? ແນ່ ຖ້າແນວມັນມີປະໂຫຍດ ຄັນບໍ່ເອົາມາເນາະ ຖ້າເອົາທອງຄຳມາໄດ້ ຄືກູຈະເອົາໄປຂາຍນະ ເອົາໄປຂາຍມາສ້າງວັດສ້າງວາ ຫຼືວ່າຊ່ອຍເຫຼືອຄົນນີ້ແຫຼະເນາະ. ເອົາມາຫຍັງພາສາລູກແກ້ວ ບໍ່ເຫັນວ່າວິເສດຫຍັງ. ເອົາ ມັນເປັນເຄື່ອງບູຊາ ຄືຄົນເອົາດອກໄມ້ບູຊາພະນັ້ນແຫຼະ ຄວາມໝາຍມັນທຽບ. ທີ່ຈິງເຮົາກໍຮູ້ດອກ ເຮົາພະໂລມັນຊື່ໆ. ເອົາມາຫຍັງພາສາຈັ່ງຊີ້ ບໍ່ເຫັນວ່າຊິແລ້ວຄາບເຂົ້າຍ້ອນ. ເວລາອັນຄົນເພິ່ນວ່າ ເອົາດອກໄມ້ໄປບູຊາພະ ເອົາໄປເຮັດຫຍັງຊັ້ນ? ໂອ້ ເປັນເຄື່ອງໄມ້ສື່ສານຊື່ໆດອກ ເພາະວ່າເປັນເຄື່ອງສັກກາລະບູຊາ ເປັນອາມິດບູຊານະ ກໍວ່າ ຈັ່ງວ່າບໍ່ຢາກໃຫ້ໄປຫາຫຼົງໄຫຼ ຝ່ຝັນອີ່ຫຍັງກັບຂອງໄຮ້ສາລະ ອັນເຂົາເປັນສັດເດຍລະສານ. ຍ່າງເຂົ້າເດືອນຫົກປຶບ ຂຶ້ນ 1 ຄ່ຳເດືອນຫົກປຶບ ປ່ຽນຮ່າງ ເຂົ້າໃຈບໍ່? ປ່ຽນເປັນງູທຳມະດານີ້ເນາະ ແລ້ວກໍຂຶ້ນມາຫາເສບພັນ ກໍສືບພັນກັນເດ້ ບາງໂຕກໍຖືກຂ້າຕາຍ ແນ່ ບໍ່ໄດ້ມີວິເສດຫຍັງເດ້. ຫຼັງຈາກພົ້ນໄປໃນເດືອນນັ້ນແລ້ວ ກໍພວກທີ່ມີລິດມີເດດແດ່ຈັກໜ່ອຍ ກໍເປັນໄປຕາມນັ້ນໄດ້ນະ. ຫຼາຍຢ່າງຢູ່ດອກ ແຕ່ເວົ້າເລື່ອງຈັ່ງຊີ້ ຄຸດກໍມີລັກສະນະຄ້າຍກັນ ໝາຍເຖິງວ່າຄວາມເປັນຢູ່ຄ້າຍກັນ ເຂົ້າໃຈບໍ່ນີ້? ເຖິງເວລາເປັນງູ ເຖິງວ່າເປັນນົກກໍມາເປັນນົກ ກໍມາເປັນສືບພັນກັນທຳມະດາ ເປັນນົກ ລັກສະນະຄ້າຍກັນ ບໍ່ມີຫຍັງວິເສດເດີ ບໍ່ມີ. ເຂົາອາພັບ ເປັນອາພັບບຸກຄົນພວກນີ້ ວ່າສາມາດບັນລຸທຳໄດ້ ປະຕິບັດເພື່ອຮັກສາຄວາມກະວົນກະວາຍຂອງຕົວເອງໄດ້ ປະຕິບັດເພື່ອສັ່ງສົມ ເພື່ອຊິມາເກີດເປັນມະນຸດນັ້ນແຫຼະ. ເຂົາຢາກເກີດເປັນຄົນເດ້. ບໍ່ວ່າຕັ້ງແຕ່ສັດເຫຼົ່ານີ້ ເດຍລະສານເຫຼົ່ານີ້ ຄຸດ ຫຼື ນາກເຫຼົ່ານີ້ເດ້ ເທວະດາຄືກັນ. ເທວະດາເວລາຊິຕາຍ ເຂົາກໍອວຍພອນກັນຄືກັນເດ້. ໄປສູ່ທີ່ຊອບ ທີ່ຊອບເຖີເດ້. ທີ່ຊອບເຂົາໝ່ອງໃດລະ? ມະນຸດເດ້. ບໍ່ມີຜູ້ໃດຊອບນະລົກດອກເວີຍເນາະ. ຂະໜາດບໍ່ເຄີຍເຫັນກໍບໍ່ມີຜູ້ໃດມັກເດ້ ແມ່ນບໍ່ຊັ້ນ? ນັ້ນແຫຼະ ທ່ານຕາຍໄປແລ້ວ ທ່ານໄປເກີດເປັນມະນຸດເດີ ເຂົາເຈົ້າອວຍພອນກັນເດ້. ແລ້ວຢ່າລືມສັ່ງສົມບາລະມີຕ່າງໆເດີເດ້. ມັນຈັ່ງຮູ້ດອກໃນພາຍໃນເຈັດມື້ວ່າຊິຕາຍນັ້ນນະ. ເຂົາກໍຮູ້ກັນເອງຂອງເຂົາລະ. ໃນເຫື່ອລັກແຮ້ອອກ ດອກໄມ້ຫ່ຽວ ແລ້ວກໍອາສະນະແຂງກະດ້າງ ເອີ້ນວ່າປ່ວຍ. ເວົ້າພາສາເຮົາວ່າປ່ວຍແລ້ວ ຊິຕາຍແລ້ວ. ແຕ່ວ່າເຂົາມັນແນ່ນອນຢູ່ຕົງທີ່ວ່າເຈັດມື້ເດ້ ຫັ້ນນາ. ຖ້າມີຜູ້ໃດແກ້ທັນກໍທັນ. ຄຳວ່າແກ້ທັນ ເໝືອນສຸປະຕິດຖະເທບປະບຸດເນາະ. ສຸປະຕິດຖະເທບປະບຸດນີ້ ຕອນລາວເປັນຄົນທີ່ຫາຢູ່ຫາກິນເອງໄດ້ ເປັນຄົນຂີ້ລັກມັກຈົກ ຮຽກວ່າລະ ເປັນຄົນລັກ ເປັນຄົນຂະໂມຍ. ຕໍ່ມາພໍປຸ້ນກໍປຸ້ນ ຈີ້ກໍຈີ້ ປຸ້ນຈີ້ ພວກນີ້ ສຸປະຕິດຖະນີ້. ບັດນີ້ໄດ້ລູກໄດ້ເມຍມາແລ້ວ ກໍເລີຍເລີກອາຊີບນີ້. 3 ປີສຸດທ້າຍໄປເຂົ້າວັດເດ້ 3 ປີສຸດທ້າຍເຂົ້າວັດ ກໍຊິໄລ່ ແລ້ວກໍໜ້າຊິເປັນຢູ່ໃນສະໄໝຂອງພຸດທະເຈົ້າກັດສະປະ. ອາຍຸຂອງເຂົາເຈົ້າມີ 50 ປີທິບ ແມ່ນບໍ່ລະ? ໃນຈາຕຸງ ຈັ່ງຊີ້ນະ. ນັ້ນແຫຼະ ເປັນຈັ່ງຊັ້ນ. ແຕ່ວ່າດາວດຶງມັນກໍ 100 ປີເນາະ 100 ປີທິບ. ເຮົາມາໄລ່ໃສ່ກັນແລ້ວ ອາດຈະກ່ອນນັ້ນກໍໄດ້ນະ. ແຕ່ ໂອ້ ຢ່າເອົາຫຍັງຂະໜາດນັ້ນເຖາະ ພໍສ່ຳນັ້ນແຫຼະ ເວົ້າໃຫ້ຟັງໄປເລີຍເນາະ. ແຕ່ຊິຄຳນວນເອົາຈິງໆກໍໄດ້ຢູ່. ສຸປະຕິດຖະເທບປະບຸດໃນ 3 ປີສຸດທ້າຍ ກະໄປຈຳສິນສະເພາະວັນ 15 ຄ່ຳກັບ 8 ຄ່ຳເດ້ ເຂົ້າໃຈບໍ່ລະ? ບໍ່ວ່າຂຶ້ນ ບໍ່ວ່າແຮມ ກໍໄປຕະຫຼອດຢູ່. ສວດມົນໄຫວ້ພະນຳໝູ່ທຳມະດານີ້ແຫຼະ ໄປກໍໄປຈັ່ງຊັ້ນຈັ່ງຊັ້ນລະ ບໍ່ປານໃດດອກ ບໍ່ທັນໄດ້ເຖິງຄັກດອກ. ແຕ່ວ່າບາດລາວຊິຕາຍ ລາວໄປນຶກ ເປັນນຶກເຖິງພຸດທານຸສະຕິຫັ້ນນາ. ນຶກເຖິງຕອນທີ່ເຈົ້າຂອງໄປທຳວັດຫັ້ນນາ ນຶກເຖິງອັນພະພຸດທະຮູບໃນໂບດຈັ່ງຊີ້ນາ ປຽບທຽບ ແລ້ວລາວກໍຕາຍໄປ ໄປຢູ່ສະຫວັນນັ້ນແຫຼະ. ຕໍ່ມາພະພຸດທະເຈົ້າເຮົາຂຶ້ນໄປເທດສະໜາ ເອົາໂປດເອົາພຸດທະມານດາ ແມ່ນບໍ່ລະ? ເພິ່ນນີ້ອາສະນະຫ່ຽວ ເຫຼືອແລກໆກໍນອນອາສະນະບໍ່ໄດ້ແຂງ ແຂງກະດ້າງ ທີ່ນັ່ງແຂງກະດ້າງ ດອກໄມ້ຫ່ຽວ ເຫື່ອລັກແຮ້ອອກ ພວກນີ້. ທີ່ຈິງມັນກໍມີເຈັດຢ່າງພຸ້ນດອກ ເປັນລາງບອກເຫດວ່າປ່ວຍຫັ້ນນະ. ທິບພູສາຕ່າງໆກໍເສົ້າໝອງ ເຄື່ອງຊົງກໍເສົ້າໝອງ ນີ້ກໍສີ່ຢ່າງແລ້ວ ແລ້ວກໍເຄື່ອງປະດັບປະດາຕາມບ້ານອີກກໍເສົ້າໝອງຫ່ຽວເສົາ ເຂົ້າໃຈບໍ່ລະ? ກໍເປັນຫ້າ ກໍເປັນຫົກ ເປັນເຈັດໝົດລະ ໄລ່ເອົາ. ແຕ່ວ່າໝູ່ພວກເລີຍວ່າ ພະພຸດທະເຈົ້າຕອນນີ້ເພິ່ນໂປດເອົາພຸດທະມານດາຢູ່ແທ່ນກຳພົນສິລາອາດຂອງພະອິນ ລອງໄປຂໍຄວາມອະນຸເຄາະຈາກພະອົງເປັນຫຍັງນະ ກໍເລີຍໄປ. ພະພຸດທະເຈົ້າກໍເລີຍເທດໃຫ້ຟັງລະ ເທດໃຫ້ຟັງນະ ຄົນມັນມີສຸດຕະຝັງໃຈໄວ້ແລ້ວ ເຂົ້າໃຈວ່າ ທ່ອງຄອງປາກຂຶ້ນໃຈ ຄອງປາກຂຶ້ນໃຈ ຮູ້ແຈ້ງແທງຕະຫຼອດ ຊຶ່ງຄວາມໝາຍເປັນຢ່າງດີໃນຄຳສອນ ແຕ່ວ່າລະບໍ່ໄດ້ ຢາກບໍ່? ເຂົ້າໃຈຢູ່ ສະຫຼຸບໄດ້ຢູ່ ວ່າເກີດມາຕາຍ ເຂົ້າໃຈຢູ່ ວ່າສະຫຼຸບເປັນຕ່າງກັນ ເຂົ້າໃຈຢູ່ ວ່າຍັງມີຄວາມປາດຖະໜານີ້ ກໍຍັງມີຄວາມທຸກຢູ່ ເຂົ້າໃຈຢູ່ ແຕ່ວ່າບໍ່ອາດສາມາດລະໄດ້ນະ. ໝາຍເຖິງສຸປະຕິດຖະເທບພະບຸດເຂົາເຈົ້າ ເວລາທຳວັດເຂົາເຈົ້າຊິ ທຳມະຈັກກັບປະວັດຕະນະສູດ ອະນັດຕະລັກຂະນະສູດ ອະຕີຕະປະລິຍາຍະສູດ ເຂົ້າໃຈຢູ່ ເຂົ້າໃຈບໍ່ລະ? ແລ້ວກໍປະຕິດຈະສົມບາດນີ້ກໍເຂົ້າໃຈຢູ່ ສີ່ບົດນີ້ແຫຼະທີ່ເຂົາເຈົ້າຄ່ອງປາກຂຶ້ນໃຈ ກໍຮູ້ແຈ້ງແທງຕະຫຼອດ ດ້ວຍຄວາມເຫັນເປັນຢ່າງດີ ຄືເຂົ້າໃຈຄວາມໝາຍ ແຕ່ວ່າລະບໍ່ທັນໄດ້ຊື່ໆ ນັ້ນແຫຼະ. ລາວມີສິ່ງນີ້ບັນທຶກໄວ້ແລ້ວໃນໃຈຂອງລາວ ສັ່ງສົມໄວ້ແລ້ວແມ່ນບໍ່ລະ? ນັ້ນ ພຸດທະເຈົ້າກໍເລີຍສະແດງ ອັດຖິ ອຸນນິຫິສະ ວິຊະໂຍ ທຳໂມ ໂລເກ ອະນຸດຕະໂຣ ສັບພະສັດຕະຫິຕະຖາຍະ ຕັງ ຕະວັງ ຄະນາຫິ ເທວະເຕ ປະລິວັດເຊ ລາຊະອິນເທ ອະມະນຸດເສຫິ ປະວະເກ ພະຍາເກ ນາເກ ວິເສ ພູເຕ ອະກາລະມະລະນີ ລະວາ ສັບພະສະມາ ມະລະນາ ມຸດໂຕ ຕະເປຕະວາ ກາລະມະຈຸຕັງ ຕັດເສວະ ອານຸພາເວນະ ໂຫຕຸ ເທໂວ ສຸຂີ ສັດທາ ສຸດທະສີລັງ ຈົ່ງນຶກເຖິງສິນທີ່ທ່ານເພິ່ງຮັກສາເຖີດ ສະມາທາຍະ ທີ່ທ່ານສະມາທານເຖີດ ແປວ່ານັ້ນ ສຸດທະສີລັງ ສະມາທາຍະ ເພິ່ນກໍເລີຍລະລຶກນຶກສິນ ນຶກເຖິງສິນແລ້ວ ກໍນຶກເຖິງທຸກ ສະມຸໄທ ນິໂຣດ ມັກ ເຂົ້າໃຈບໍ່ນີ້? ທຳມັງ ສຸຈະລິຕັງ ເຂົ້າໃຈບໍ່ນີ້? ສຸດທະສີລັງ ສະມາທາຍະ ທຳມັງ ສຸຈະລິຕັງ ຈະເລ ລິຂິຕັງ ກິຕິຕັງ ປູຈາງ ທາລະນັງ ຄະລຸງ ປະເຣສັງ ເຕສະນັງ ອັນເປັນຄຳສອນພະພຸດທະເຈົ້າ ແມ່ນບໍ່ນີ້? ສຸດຕະວາ ຈົ່ງລະລຶກນຶກເຖິງສິ່ງຕົວເອງຈຳໄດ້ ສຸດຕະ ສຸດຕະນີ້ນະ ອັນແຫຼະ ລະລຶກໄປເລີຍ ບັນລຸໂສດາບັນເວີຍ ຢູ່ຕໍ່ເລີຍແມ ບໍ່ໄດ້ຈຸຕິລົງມາສູ່ນະລົກ ເພາະວ່າລາວຕາຍຈາກຫັ້ນ ລາວລົງນະລົກແນ່ນອນຢູ່ແລ້ວ ລາວຮູ້ແລ້ວ ຮູ້ເດ້ວ່າເຈົ້າຂອງຊິໄປນະລົກ ທັງໆທີ່ເຂົາອວຍພອນວ່າໄປສູ່ທີ່ຊອບແມ ກໍວ່າກຳເກົ່າມັນຊິມາເຖິງແລ້ວເດ້ ແຕ່ວ່າໃຄແນ່ ເໝືອນກັບຈິດສຸດທ້າຍຂອງຄົນນັ້ນແຫຼະ ເຂົ້າໃຈບໍ່ນີ້? ຄົນທຳບາບມາຫຼາຍໆ ແຕ່ວ່າຈິດສຸດທ້າຍໄປນຶກເຖິງບຸນອັນໜຶ່ງ ໄປສະຫວັນເສີຍ ອັນນີ້ກໍເໝືອນກັນບາດນີ້ ໂອ້ຍ ມີແຕ່ບາບລະ ກູມັນຊິເບິດບຸນແລ້ວນີ້ ເຂົ້າໃຈບໍ່ນີ້? ກໍໄປນຶກເຖິງຢູ່ ແຕ່ວ່າພຸດທະເຈົ້າບອກໃຫ້ນຶກເຖິງ ເປັນຫຍັງຄືບໍ່ລະນຶກເຖິງສິນທີ່ຕົວເອງເຄີຍສະມາທານເອົາໄວ້ ແລະ ບົດທຳຕ່າງໆທີ່ຕົວເອງເຄີຍທ່ອງບົນຊົງຈຳເອົາໄວ້ໄດ້ ນັ້ນນະ ຈັ່ງວ່າ ສຸດທະສີລັງ ສະມາທາຍະ ທຳມັງ ສຸຈະລິຕັງ ຈະເລ ລິຂິຕັງ ປູຈາງ ທາລະນັງ ຄະລຸງ ປະເຣສັງ ເຕສະນັງ ສຸດຕະວາ ຕັດສະ ອາຍຸ ປະວັດທະຕີຕິ ນີ້ ຈັ່ງຊັ້ນແຫຼະ ບັນລຸແລ້ວມີອາຍຸຍາວເທົ່າເກົ່າອີກ ຮຽກວ່ານີ້ ບາດນີ້ ແລ້ວບໍ່ຕົກນະລົກຊ້ຳ ຫານີ້ ຈັ່ງຊັ້ນ ເໝືອນກັບຈິດສຸດທ້າຍກ່ອນທີ່ຈະຕາຍ ເໝືອນລາວເລີຍເລື່ອນຊັ້ນຂຶ້ນເສີຍເດ້ນັ້ນ ຈັກວ່ານີ້ ເລື່ອນຊັ້ນຂຶ້ນໄປຫາດາວະດຶງຈັ່ງຊີ້ນາ ນັ້ນແຫຼະ ອາຍຸປະວັດທະຕິ ເປັນຜູ້ມີອາຍຸ ເຂົ້າໃຈບໍ່ນີ້ ເປັນຜູ້ມີອາຍຸເພີ່ມຂຶ້ນນະ ນັ້ນແຫຼະ ພວກເຮົາກໍຈື່ເອົາ ຂະໜາດເທວະດາຊິຕາຍ ເຂົາກໍລະລຶກເຖິງຈິດສຸດທ້າຍກ່ອນຊິຕາຍຂອງເຂົາເໝືອນກັນ ແຕ່ວ່າລະລຶກເຖິງທຳ ດີແນ່ ແຕ່ວ່າພະພຸດທະເຈົ້າເປັນຜູ້ແນະນຳໃຫ້ເດ້ເນາະ ເໝືອນພວກເຮົາກໍນຳຄຳສັ່ງສອນເພິ່ນມາແນະນຳເຈົ້າຂອງເຮົາເອງນີ້ຕົວະ ມັນບໍ່ໄດ້ຕ່າງກັນເດ້ລະເນາະ ມັນທຳດຽວກັນນະ ນັ້ນແຫຼະ ຄຸນຄືສິນສັດຈະອັນຍິ່ງໃຫຍ່ ທ່ານຈົ່ງທຳຄວາມຮ່າເລີງ ແລະ ອາດຫານ ຈົ່ງລະລຶກນຶກເຖິງສິນທີ່ທ່ານຕັ້ງຈິດເຈດຕະນາໃນການສະມາທານດ້ວຍຕົນເອງເຖີດ ແລະ ຈົ່ງລະລຶກນຶກເຖິງຂໍ້ທຳທັງຫຼາຍທີ່ທ່ານໄດ້ຊົງຈຳເອົາໄວ້ເຖີດ ແລ້ວກໍໃຫ້ພິຈາລະນາໃຄ່ຄວນພາຍໃນຈິດໃຈຢ່າງແຍບຄາຍ ໃນຂໍ້ອັດໃນຂໍ້ທຳທັງຫຼາຍເຫຼົ່ານັ້ນ. ເມື່ອທ່ານລະລຶກນຶກເຖິງຂໍ້ອັດຂໍ້ທຳຕາມຄວາມຈິງແລ້ວ ຄວາມອາດຫານ ຄວາມຮ່າເລີງ ຄວາມບັນເທີງ ຍ່ອມເກີດແກ່ທ່ານນັ້ນເອງ. ຄວາມມີອາຍຸຍືນຕໍ່ໄປ ຍ່ອມບັງເກີດແກ່ທ່ານນັ້ນເອງ. ປະວັດທະຕີຕິ ນັ້ນ ຂຶ້ນໄປຂ້າງບົນ ປະວັດທະຕີຕິ ໃຊ່ບໍ່ລະບາດນີ້? ຈັ່ງຊັ້ນແຫຼະ ນີ້ແປແລ້ວ ແປພາສາບ້ານໆໃຫ້ຟັງ ບໍ່ແປຕົງໂຕບາລີ ບໍ່ແປຕາມຫຼັກການ ແຕ່ວ່າແປຕາມຄວາມຈິງທີ່ມັນເປັນໂລດ ແປຕາມຄວາມຮູ້ສຶກທີ່ມັນເປັນແບບນັ້ນນະ. ນີ້ຂະໜາດເທວະດາ ຈິດສຸດທ້າຍຂອງເທວະດາກໍມີ ເຂົ້າໃຈບໍ່ລະ? ຈິດສຸດທ້າຍຂອງຄົນກໍມີການດຽວກັນຕົວະບາດນີ້ ມັນຊິໄປຕ່າງໝ່ອງໃດ? ເທວະ ເທວະ ຫຼື ທະເວນະ ແປວ່າສອງເດ້ ຮຽກວ່າຜູ້ທີ່ຢູ່ໃນອັດຕະພາບທີ່ສອງ. ດາ ທີ່ຈິງມັນບໍ່ມີຄຳວ່າດາດອກ ມັນເປັນພາສາໄທຊື່ໆ ເອີ້ນວ່າເທວະຕາ ເຂົ້າໃຈບໍ່? ອັດຕານັ້ນເອງ ຕາມາຈາກຄຳວ່າອັດຕາ ທະເວ ອັດຕາ ບາດນີ້ພາສາໄທເຮົາເອີ້ນເທວະດາວ່າ ພາສາບາລີສອນແດ່ຈັກໜ່ອຍເນາະ. ເຮັດຈັ່ງໃດມັນໄດ້ຮຽນມາແລ້ວ ເຂົາວ່າກູຮຽນບໍ່ໄດ້ ບໍ່ໄດ້ຮຽນຢູ່ຫ້າມື້ນີ້ເນາະ. ແລ້ວກໍວ່າ ອັນຫຍັງ ບາລີກໍອ່ານບໍ່ອອກ ຈະເປັນເກຈິວ່າຊັ້ນ. ໂອ້ຍ ກູມັນຄູພະເດ້ ກູແມ່ນພະຄູເດ້ເນາະ ຕາສິນ. ນີ້ແຫຼະ ຈິດສຸດທ້າຍກ່ອນຊິຕາຍ ຂະໜາດເທວະດາຍັງເປັນແບບນີ້ ເຂົ້າໃຈບໍ່? ເອົາມາທຽບໃຫ້ຟັງ. ແລ້ວກໍຄົນ ຕອນນີ້ເຮົາມີສິດທີ່ເລືອກໄດ້ກວ່າເທວະດາອີກເດ້ ເຂົ້າໃຈບໍ່? ເຮົາເລືອກໄດ້ອີກເດ້. ຈັ່ງຊັ້ນລະ ບັດນີ້ຈິດສຸດທ້າຍກ່ອນຕາຍ ຢ່າງເຊັ່ນ ຂອງນາຍໂຈລະຄາດເນາະ ເລີກດາວໂຈລະຄາດ ຖ້າຊິເວົ້າຕາມຕຳລາມັນ ທີ່ເຂົາວ່າ ຄົນຜູ້ນີ້ເກີດມາອາວຸດນີ້ອອກແສງເປັນໄຟວາບໆ ຕາມຄັງຫຼວງພ້ອມ ຕາມບ້ານຕາມເຮືອນຄົນພ້ອມເລີຍ. ເພິ່ນນີ້ເກີດໃນທ້ອງ ມື້ຈຸຕິລົງມານີ້ ອາວຸດຕ່າງໆເປັນໄຟໄໝ້ຂຶ້ນ ເປັນແສງໄຟໄໝ້ຂຶ້ນ ຕາມດາບ ຕາມອາວຸດທະນູຕ່າງໆເກີດຂຶ້ນ. ໃນພວກອັນປຸໂລຫິດທັງຫຼາຍ ເລີກດາວໂຈນ ເລີກດາວໂຈລະຄາດຊະດ້ວຍຊ້ຳ ເກີດຂຶ້ນແບບນີ້ ບ້ານເມືອງຈະມີໄພອັນຕະລາຍແນ່ນອນ. ເປັນລູກໃຜນໍ ເກີດນຳໃຜນໍ? ທີແລກກໍເຂົ້າໃຈວ່າໄປເກີດນຳລູກເສດຖີ ມັນຊິຂ້າໄດ້ຫຼາຍແມ່ນບໍ່? ເຂົ້າໃຈວ່າເກີດນຳກະສັດກໍບໍ່ມີ ຫາງໃດກໍບໍ່ມີ ເຂົາກໍເລີຍບໍ່ຫາ. ແຕ່ແທ້ມັນມາເກີດນຳລູກຂໍທານນີ້ເອງ ແມ່ນບໍ່ລະ? ຂໍທານມັນເປັນວັນນະທີ່ຕ່ຳສຸດ ເຂົາບໍ່ສົນໃຈ ຄືຊິເຮັດຫຍັງບໍ່ໄດ້ວ່າຊັ້ນ. ນັ້ນແຫຼະ ຫຼັງຈາກທີ່ມາເກີດຈຸຕິລົງມາສູ່ຄັນມານດາແລ້ວກໍ ແມ່ກໍຂໍທານບໍ່ໄດ້ເດ້ ແຕ່ວ່າກໍບໍ່ຕາຍ ຫິວກໍຫິວຈັ່ງຊັ້ນ ແຕ່ວ່າກໍໄດ້ກິນມັ້ງ ບໍ່ໄດ້ກິນມັ້ງຫັ້ນນະ. ຈັ່ງຊັ້ນແຫຼະ ຈົນວ່າອອກມາ ອອກມາແລ້ວ ແມ່ກໍຂໍໄດ້ມັ້ງ ບໍ່ໄດ້ມັ້ງ ແຕ່ກໍບໍ່ຕາຍເໝືອນກັນ ສາມສີ່ມື້ກິນເທື່ອ ແຕ່ກໍບໍ່ຕາຍ ກຳມັນເຮັດໃຫ້ເຈັບປວດ ອະກຸສົນລະກຳທີ່ຕົວເອງເຄີຍເຮັດໄວ້ນັ້ນແຫຼະ. ບັດນີ້ພໍຍ່າງລຸຕຸຕະໄດ້ ແມ່ກໍຖິ້ມກະໂປະບັກພ້າວໃຫ້ອັນໜຶ່ງ ໄປຂໍທານກິນເອົາໂລດແບບນີ້. ພໍແຕ່ແມ່ໜີອອກ ແມ່ກໍພໍໄດ້ກິນອີ່ມຢູ່ເດ້. ແຕ່ເມື່ອໃດຄິດວ່າຊິຂໍມາໃຫ້ລູກບໍ່ໄດ້ ນີ້ ຈັ່ງຊັ້ນລະ ແຕ່ລູກກໍບໍ່ຕາຍ ໃຫຍ່ຂຶ້ນມາ ໃຫຍ່ເລື້ອຍ ເລີ່ມແຂງແຮງ ແລ່ນໄດ້ ຫັນໄດ້ ເລີ່ມລັກກິນ ລັກກິນ ລັກນັ້ນລັກນີ້ໄປເລື້ອຍໆ ກໍມີຊີວິດເລີ່ມປຸ້ນ ເລີ່ມຈີ້ ເລີ່ມຂ້າເດ້ບາດນີ້. ຈົນເຖິງສຸດທ້າຍໄດ້ຍິນຂ່າວວ່າກອງໂຈນອີກກອງນັ້ນໃນຄົນ 500 ນັ້ນນະ ເປັນກອງໂຈນທີ່ມີຊື່ສຽງນະ. ກໍເລີຍໄປຂໍເຂົ້າກຸ່ມ ເຂົາບໍ່ໃຫ້ເຂົ້າບາດນີ້ ເຮັດຈັ່ງໃດນໍ ເລີຍໄປເອົາອົກເອົາໃຈອັນເລຂາຂອງຫົວໜ້າໂຈນ ໄປເອົາອົກເອົາໃຈເລຂາຫົວໜ້າໂຈນ ຈົນເລຂາຫົວໜ້າໂຈນກໍໃຈອ່ອນ ໄປຂໍຫົວໜ້າໂຈນ ຮັບມັນແດ່ ຮັບມັນແດ່ນະ. ສຸດທ້າຍເຂົາກໍຢູ່ຕັ້ງ 4 ປີ 5 ປີແມ່ນ ຮັບໃຊ້ເຂົາເພື່ອຊິໄດ້ເຂົ້າໃນກຸ່ມໂຈນແໝ ເຂົາກໍເລີຍຮັບເຂົ້າຊ້ຳ ໄປປຸ້ນໄປຈີ້ໝ່ອງຫັ້ນ ປຸ້ນມາເລື້ອຍ ຈີ້ມາເລື້ອຍ ເລື້ອຍໆ ຈົນສຸດທ້າຍແລ້ວມາເຈີເມືອງຂອງພະເຈົ້າປະເສນຕິ ພະເຈົ້າປະເສນນຳທະຫານອອກມາຈັບໄດ້ທັງເບິດ ແມ່ນບໍ່? ແມ່ງຫຼາຍຄັກ 35,000 ຄົນ ເປັນຢ່າງຕ່ຳ ນັບແລ້ວນະ ເອົາໃດດີນໍວ່າ ນະ ມືເພັດຊະຄາດກູນີ້ສອງຄົນມັນຊິໄຫວບໍ່ນະ ຟັນຄໍເອົາເດ້ຕະກີ້ ເອົາດາບຟັນເອົາ ກໍເລີຍຫາອາສາ ກໍເລີຍວ່າ ເອົ້າ ຢູ່ໃນກອງກຸ່ມໂຈນທັງຫຼາຍເຫຼົ່ານີ້ ຜູ້ໃດຊິອາສາຂ້າໂຈນ ເຮົາຊິໄວ້ຊີວິດ. ນີ້ລະນາຍໂຈລະຄາດຍົກມືຂຶ້ນເລີຍ ເຫັນບໍ່? ເພິ່ນນີ້ໄປຢູ່ໃສກໍຊ່າງ ຂ້າຫົວໜ້າຕາຍເບິດ ເປັນມາແຕ່ເກົ່າ. ນີ້ເວົ້າລັດເອົາຊື່ໆເດ້ ມາເຈີກອງໂຈນໃຫຍ່ໆນີ້ກໍເໝືອນກັນ. ກໍເລີຍເອົາອະໄພຍະໂທດໃຫ້ ໃຫ້ມຶງ ແຕ່ງຕັ້ງໃຫ້ມຶງເປັນນາຍໂຈລະຄາດ ຫຼືໂຈນຜູ້ຂ້າໂຈນ ຜູ້ປະຫານໂຈນດ້ວຍກັນ. ແລ້ວຟັນຄໍຢູ່ພໍສ່ຳນັ້ນແລ້ວ ອາຍຸຟັນບໍ່ແມ່ນຂ້າປີດຽວເບິດເດ້ ຊິບອກໃຫ້ ຟັນໄປເລື້ອຍເດ້. ນັ້ນແຫຼະ ເອົາປີ 2 ປີ 3 ປີໄປເລື້ອຍລະ 4 ປີ 5 ປີໄປເລື້ອຍ. ມັນຟັນຄໍເທື່ອດຽວບໍ່ຂາດຕິບາດນີ້ ສອງເທື່ອຈັ່ງຂາດມັ້ງ ສາມເທື່ອຈັ່ງຂາດມັ້ງ ເຂົາເລີຍປົດລະວາງ. ແຕ່ວ່າຕອນນັ້ນຢູ່ສະບາຍແລ້ວ ໄດ້ລູກໄດ້ເມຍແລ້ວ ບາດນີ້ໄດ້ເມຍແລ້ວ. ແຕ່ເຂົາກໍບໍ່ໄດ້ກ່າວເຖິງລູກດອກ ບໍ່ໄດ້ກ່າວເຖິງລູກ ໃນພະໄຕປິດົກບໍ່ໄດ້ກ່າວເຖິງ. ເບິ່ງ ເຂົາກໍເລີຍປົດລະວາງ. ຫຼັງຈາກນັ້ນກໍປ່ວຍ. ພະສາລີບຸດເພິ່ນລະລຶກນຶກເຖິງບຸກຄົນຜູ້ຍັງມີຄຸນໃຫ້ແກ່ເຮົາຍັງມີຢູ່ອີກຫຼືໄມ່? ຫຼັງຈາກທີ່ລະລຶກເຖິງຄຸນຂອງມານດາ ທີ່ວ່າພະໂມກຄັນລາ ແລະ ພະສາລີບຸດ ຊ່ວຍມານດາພົ້ນນະລົກຫັ້ນນະ ມັນກໍຢູ່ໃນສູດດຽວກັນກັບອຸລຳພັນນະສູດນັ້ນເອງ ຕໍ່ເນື່ອງກັນ. ພະສາລີບຸດລະລຶກແລ້ວ ໂອ້ ບຸກຄົນຜູ້ນີ້ເຄີຍເປັນບິດາຂອງເຮົາມານານນັບອະສົງໄຂປະມານໄມ່ໄດ້ແລ້ວ ແລະກະທັງຜູ້ນີ້ກໍເຄີຍເປັນແມ່ ຄົນນີ້ເຄີຍເປັນບິດາເຮົາ ຄົນນີ້ເປັນມານດາເຮົາ. ນີ້ ຄຸນຂອງພໍ່ແມ່ມັນບໍ່ຂາດກັນເດ້. ພະອະລະຫັນຍິ່ງຫາຊົດໃຊ້ແທນຄຸນເດ້. ນັ້ນແຫຼະ ບໍ່ຂາດກັນ. ກໍເລີຍເບິ່ງແລ້ວ ເອີ ເຮົາຊິເຂົ້າໄປວິທີໃດນໍ? ໂດຍກຳເນີດແລ້ວ ໂດຍມັນເຄີຍເປັນໂຈນຕິດຕໍ່ກັນມາຫຼາຍຄັບ ຫຼາຍຊາດ ຫຼາຍຊາດແລ້ວ ບໍ່ເຄີຍທຳບຸນ ເຮັດຈັ່ງໃດ ເຂົ້າວິທີໃດນໍ? ພໍດີນາຍຈຸລະຄາດກໍນອນປ່ວຍຢູ່ຫັ້ນ ເພິ່ນເລີຍໄປທຳທ່າໄປຢືນຢູ່ທາງໜ້າບ້ານນັ້ນແຫຼະ. ຄົນມັນບໍ່ເຄີຍທຳບຸນບໍ່ຮູ້ຈັກເດ້. ຮູ້ຈັກຢູ່ ອັນເຫຼືອງອຶມຊຸມນັ້ນແມ່ນຫຍັງ ມີແຕ່ວ່າພະມາຢືນຫຍັງຢູ່ຫັ້ນ. ເຂົາເຂົ້າໃຈແຄ່ວ່າຮົ່ມເຫຼືອງ ຮົ່ມຜ້າເຫຼືອງໂກນຫົວຊື່ໆເດ້ວ່າພະ ເຂົາບໍ່ໄດ້ເຂົ້າໃຈພະແທ້ເດ້ວ່າເປັນແບບໃດ. ພະມາຢືນຫຍັງຢູ່ຫັ້ນ ໄລ່ລາວໜີນັ້ນນາ. ນີ້ກໍໄລ່ໜີ ກໍບອກ ເທື່ອທີສອງກໍວ່າ ບອກລາວໄປທາງໜ້າຊະນະ ແຕ່ເພິ່ນກໍບໍ່ໄປນະ. ບໍ່ ຜູ້ຂ້າເປັນຄົນບາບ ທັງຜົວທັງເມຍເປັນຄົນບາບ ບໍ່ເຄີຍທຳບຸນອີ່ຫຍັງຈັກອັນຈັກຢ່າງດອກ. ໄປບ້ານຫຼັງຂ້າງໜ້າຊະ ເຂົາຈັ່ງເຄີຍທຳບຸນນະ ລັກສະນະນັ້ນ. ແຕ່ກໍບໍ່ໄດ້ມາບິນທະບາດ ບໍ່ໄດ້ມາຂໍຫຍັງ ມາຫຍັງຊັ້ນ? ມາຢ້ຽມ ຢ້ຽມອີ່ຫຍັງ ແຕ່ເກີດບໍ່ເຄີຍ ບໍ່ມີຍາດເດ້ນີ້ນະ. ຜູ້ເມຍນັ້ນເວົ້າ ມາຢ້ຽມອີ່ຫຍັງ ເຮົາບໍ່ເຄີຍເປັນຍາດກັນ ບໍ່ເຄີຍມີຍາດນະ. ເປັນຍາດກັນ ຂໍເຂົ້າໄປແດ່. ກໍເລີຍໄດ້ເຂົ້າໄປ ຄຸຍກັນໄປຄຸຍກັນມາຕິ. ນີ້ຈິດສຸດທ້າຍຂອງນາຍຈຸລະຄາດເດີ. ເພິ່ນຄຸຍເລື່ອງ ເພິ່ນກໍຖາມໃນສິ່ງທີ່ເຂົາຖະໜັດນັ້ນແຫຼະ. ຕັ້ງແຕ່ເກີດມານີ້ ປຸ້ນຈີ້ຂ້າຈັກເທື່ອ ຮູ້ຈຳບໍ່ໄດ້ເດ້ນະ. ຄົນເວລາມັນຊິຍົກຕົນ ເຂົ້າໃຈບໍ່? ມັນຊິເວົ້າວ່າໃນສິ່ງທີ່ຕົວເອງເດັ່ນທີ່ສຸດນະ ຂຶ້ນມາອ້າງ ອ້າງວ່າເຈົ້າຂອງປຸ້ນໝ່ອງຫັ້ນ ປຸ້ນໝ່ອງນີ້ ເປັນແບບນີ້ ຂ້າມັນ ໄດ້ຊັບສົມບັດມາແບ່ງກັນ ເວົ້າຫົວສະໜຸກສະໜານໄປນຳເດ້. ເພາະວ່າຄົນມັນໄດ້ຍົກຕົນ ຄືພວກນັກເລງກະຈອກ ເວົ້າອ້າງເຈົ້າຂອງ ຢາກໃຫ້ຄົນອື່ນຢ້ານກົວ ແມ່ນບໍ່? ເວົ້າແບບເໝືອນລັກສະນະວ່າຂົ່ມຜູ້ອື່ນ ແລ້ວກໍເອົາຄວາມເລວຂຶ້ນມາອວດນະ. ລັກສະນະນັ້ນແຫຼະ ຍົກຕົນຂຶ້ນມາ ເວົ້າມັນໄປເລື້ອຍເດ້ບັດນີ້. ເພິ່ນກໍຄ່ອຍແຊກເດ້. ຂ້າຜູ້ນັ້ນເຂົາກໍຕາຍ ຂ້າຜູ້ນີ້ກໍຕາຍ ຂ້າຜູ້ນັ້ນກໍຕາຍ. ນີ້ເພິ່ນຄ່ອຍນ້ອມເວົ້າເດ້. ສຸດທ້າຍແລ້ວກໍບໍ່ມີອີ່ຫຍັງທີ່ຊິຢູ່ຍົງຄົງກະພັນ ບໍ່ມີຫຍັງຊິຈີລັງຢັ້ງຢືນເດ້ເນາະ. ຄົນເຮົານີ້ຂ້າກໍຕາຍ ບໍ່ຂ້າກໍຕາຍເດ້ເນາະ. ນີ້ ນຳເດ້ບັດນີ້ ຄ່ອຍໆຕາມໄປ ຄ່ອຍຕາມໄປເລື້ອຍໆ. ບາງພວກກໍປ່ວຍຕາຍເອງເດ້ເນາະ. ປ່ວຍຕາຍເອງ. ບາງພວກກໍຖືກຂ້າຕາຍເດ້ເນາະ. ຕາຍເປັນເດັກນ້ອຍມີບໍ່? ເຄີຍເຫັນບໍ່? ໂອ້ຍ ກໍເຄີຍເຫັນ. ພວກຕາຍເປັນເດັກນ້ອຍກໍມີ, ຕາຍໜຸ່ມກໍມີ, ຕາຍກາງຄົນກໍມີ, ຖືກຂ້າຕາຍກໍມີ, ເດັກນ້ອຍຖືກຂ້າຕາຍກໍມີ, ຜູ້ໃຫຍ່ຖືກຂ້າຕາຍກໍມີ, ຄົນແກ່ຖືກຂ້າຕາຍກໍມີ. ບາງຄົນກໍໄຟຄອກຕາຍ, ບາງຄົນກໍຕົກນ້ຳຕາຍ. ນີ້ເວົ້າເອງເດ້ບັດນີ້. ນັ້ນລະລຶກເຖິງຄວາມຕາຍເດ້ບັດນີ້. ນາຍຈຸລະຄາດເວົ້າເອົາເອງ ເພາະພະສາລີບຸດເປັນຜູ້ນຳແລ້ວ ຄ່ອຍເວົ້າເລື່ອງນີ້ໄປເລື້ອຍໆ ມາເລີ່ມລົງ ແລ້ວສຸດທ້າຍແລ້ວຕົວເອງກໍຕ້ອງຕາຍ ສະດຸ້ງເດ້ບັດນີ້. ຖ້າລະລຶກນຶກເຖິງຊີວິດທີ່ຜ່ານມາ ຮູ້ຢູ່ບໍ່ວ່າບາບກຳທີ່ເຮົາກະທຳມາແບບນີ້ແບບນີ້ ມັນຊິເຮັດໃຫ້ຕົກນະລົກ ຕົກໃຈໃນສະດຸ້ງນະລົກ. ເພິ່ນວ່າ ອະດີດມັນບໍ່ອາດສາມາດໄປແກ້ໄຂອີ່ຫຍັງໄດ້ດອກ. ຕອນນີ້ເຮົາຢູ່ກັບໃຜ? ຢູ່ກັບພະຄຸນເຈົ້ານີ້ແຫຼ້ວ. ນັ້ນ ເລີ່ມເປັນແລ້ວເດ້ບັດນີ້ ເພິ່ນເລີ່ມເຂົ້າມາສູ່ປັດຈຸບັນແລ້ວ. ນັ້ນແຫຼະ ໃຄ່ຄວນໃນຄວາມຕາຍດີແລ້ວ ລະລຶກເຖິງດີແລ້ວ. ຄົນເຮົານີ້ທຸກຍາກລຳບາກເພາະຫຍັງ? ຫາຢູ່ຫາກິນ ລ້ຽງຊີບ ແມ່ນບໍ່ລະ? ຄົນຈົນກໍຫາຢູ່ຫາກິນພຽງລໍວັນຕາຍ, ຄົນລວຍກໍຫາຢູ່ຫາກິນພຽງແຕ່ລໍວັນຕາຍສະເໝີກັນ. ບໍ່ວ່າຜູ້ດີໄພຮ້າຍ ຫຼືຜູ້ດີຍາກຈົນ ຫຼືລ່ຳລວຍເປັນເສດຖີ ສຸດທ້າຍກໍຕາຍເໝືອນກັນເດ້ບັດນີ້. ລົງຕາຍ ສະຫຼຸບລົງເດ້ບັດນີ້. ແລ້ວກໍຖາມນະ ເຮັດຈັ່ງໃດເຮົາຊິບໍ່ຕາຍ? ກໍບໍ່ຕ້ອງເກີດ. ເຮັດຈັ່ງໃດຊິບໍ່ເກີດ? ຕອນນີ້ໃຫ້ດູເຮົາ ຈ້ອງພະສາລີບຸດ ແລ້ວເຮົາຈະຫາຍໃຈໄປພ້ອມໆກັນ ແມ່ນບໍ່? ເພິ່ນບອກວ່າໃຫ້ເວົ້າຕາມສັບມັນວ່າ ເອົາ ຈົ່ງດູອາດຕະມາ ຫາຍໃຈເຂົ້າ ຫາຍໃຈອອກ ຫາຍໃຈເຂົ້າ ຫາຍໃຈອອກ. ໃນຕຳລາບອກວ່າບັນລຸອະນາຄາມີເດ້ ຢ່າວ່າລະ ວ່າບັນລຸອະນາຄາມີເດ້. ອາດຈະບັນລຸອະນາຄາມີຕອນຍັງມີຊີວິດຢູ່ ກຳລັງລະທວຍລວຍງວຍງົງຢູ່ ຄົງວະຢູ່ນັ້ນແຫຼະ ແບບນັ້ນແຫຼະ. ແຕ່ວ່າໃຈຊິຂາດຊິແທ້ ຄວາມຄິດມັນບໍ່ໄປທາງໃດ ຈັກບໍ່ລະ? ມັນບໍ່ມີຄວາມຄິດນຶກປຸງແຕ່ງໃນທາງໃດອີກເລີຍ ພ້ອມກັນກັບໃຈຂາດ ເພິ່ນເລີຍວ່ານັ້ນເປັນອະລະຫັນໄປເລີຍ. ແລ້ວຈັ່ງຊັ້ນເດ້ລະ. ນັ້ນແຫຼະ ຈັ່ງວ່າທຸກຄົນມີໂອກາດສຳຄັນນະ ຈິດສຸດທ້າຍກ່ອນທີ່ຕາຍ. ແຕ່ອັນນີ້ກໍຫຼໍ້ແຫຼມຢູ່ ແຕ່ວ່າກະນຳມາເວົ້າເພື່ອໃຫ້ທຸກຄົນເກີດກຳລັງໃຈເດີ. ຄຳວ່າຫຼໍ້ແຫຼມໃນການໃຊ້ຊີວິດຢູ່ນະ ເຮົາຊິຟຸກຈັກປານນັ້ນບໍ່ ແມ່ນບໍ່ລະ? ໃນຄົນເປັນລ້ານໆ ໃນຄືນາຍໂຈລະຄານ ເຮົາຊິຟຸກປານນັ້ນບໍ່ນະ? ເຮົາຊິມີໂອກາດຕົກກະໄດພໍ້ໂຈນໄດ້ຂະໜາດນັ້ນບໍ່ນະ? ເຮົາມີຊີວິດຢູ່ ເຮົາມີສະຕິດີຢູ່ ເຮົາຄືບໍ່ເອົາສະເພາະສິ່ງທີ່ເປັນກຸສົນ? ກຸສົນຄືບໍ່ໃຫ້ຄິດບຽດບຽນທຳລາຍຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ນີ້ ມັນກະລະອະກຸສົນວິຕົກເຫຼົ່ານີ້ອອກໄດ້ແລ້ວ ແມ່ນບໍ່ລະ? ຕໍ່ມາເຮົາກໍຊົງຊານຈະເລີນຊານ ເພື່ອໃຫ້ຈິດມີກຳລັງຕັ້ງໝັ້ນເປັນສະມາທິ. ມັນຕັ້ງໝັ້ນເປັນສະມາທິແລ້ວ ສິ່ງໃດສິ່ງໜຶ່ງມາກະທົບກະທົ່ງແລ້ວ ມັນເຫັນຕາມຄວາມເປັນຈິງວ່າສິ່ງໃດເກີດ ສິ່ງນັ້ນກໍດັບ ບໍ່ມີຫຍັງແຊ່ຢູ່ໄດ້ດອກເວີຍນີ້ ມັນກໍເປັນວິປັດສະນາເອງ. ມັນກໍຮູ້ໂດຍບໍ່ໄດ້ຄິດ ຖ້າຄິດບໍ່ແມ່ນຮູ້ ແຕ່ວ່າຫາທາງຊື່ເນາະ ຮູ້ ມັນກໍແຄ່ນັ້ນແຫຼະ ມັນເລີຍ ມັນກໍເປັນຈັ່ງຊັ້ນແຫຼະ ໄປເລີຍເດ້ບາດນີ້ ມັນກໍເປັນແບບນັ້ນຂອງມັນນີ້ຫວ່າ ມັນກໍເຂົ້າໃຈໄປເລີຍ. ນາຍໂຈລະຄາດຈິດສຸດທ້າຍ ກ່ອນຕາຍປຸບ ຕ້ອງເປັນອະລະຫັນແນ່ນອນຢູ່ແລ້ວ. ລາວໄດ້ອະນາຄາຕອນທີ່ລາວຍັງຄຸຍຢູ່ ແລ້ວວ່າລະ ນັ້ນແຫຼະ ເວົ້າເປັນກຳລັງໃຈແຕ່ລະຄົນ. ເຮົານີ້ຍັງແຂງແຮງດີຢູ່ດຽວນີ້ ແຕ່ລະຄົນຖືວ່າແຂງແຮງ ບໍ່ໄດ້ແມ່ນນອນຄືນາຍໂຈລະຄາດ. ນາຍໂຈລະຄາດມັນນອນແລ້ວເດ້ ແຕ່ວ່ານອນເສື່ອນອນໝອນແລ້ວ ລະລວຍລະລິນຊິຕາຍແລ້ວເດ້ນັ້ນນະ. ແຕ່ວ່ານັ້ນກໍຄືພະໂມກ ເອີຍ ບໍ່ ພະສາລີບຸດ ເພິ່ນມາຄິດລະລຶກນຶກເຖິງ ເພິ່ນຊິຕອບບຸນແທນຄຸນຜູ້ໃດ ຢູ່ໃນພົບໃດແບບໃດ ພໍຊິຄຸຍກັນໄດ້. ແຕ່ວ່າເປັນສັດເດຍລະສານ ມັນກໍບໍ່ເອົາລະນະ. ກໍເລີຍວ່າເຫັນນາຍໂຈລະຄາດເຄີຍເປັນມານດາ ຫຼື ບິດາ ຜູ້ແມ່ເຄີຍເປັນແມ່ ຜູ້ພໍ່ ຜູ້ນີ້ນາຍໂຈລະຄາດເຄີຍເປັນພໍ່ ກໍບໍ່ຮູ້ແລ້ວ ຈັກຊິກັບໃດແລ້ວ ເປັນນີ້ເນາະ. ນັ້ນແຫຼະ ແລ້ວພວກເຮົາຊິໂຊກດີຂະໜາດນັ້ນຢູ່ບໍ່? ແລ້ວພວກເຮົາຊິລໍອາໄສຈັງຫວະຕົກກະໄດພໍ້ໂຈນ ຕອນນີ້ເຮົາສາມາດກຳນົດຕົນເອງໄດ້ ເຮົາກໍກຳນົດຕົນເອງຕົວະເນາະ. ຈຶ່ງວ່າຈະໄປອາໄສ ແລະ ເພິ່ງພາໃຜ ຈົ່ງອາໄສລົມຫາຍໃຈໃນຕົນເອງ. ລົມຫາຍໃຈມີຂອງໃຜຂອງມັນຢູ່ແລ້ວ ຮູດັງໃຜຮູດັງມັນ. ຂຶ້ນຢູ່ກັບສະຕິຂອງເຈົ້າຂອງເອງ ຂຶ້ນຢູ່ກັບການນຶກຂອງເຈົ້າຂອງເອງເດີ. ທຸກຄົນມີສິດທັງນັ້ນແຫຼະ ເຮົາບໍ່ໄດ້ບາບຂະໜາດເຖິງວ່າຄືນາຍໂຈລະຄາດດອກເວີຍ. ຢູ່ໃນນີ້ມັນມີຜູ້ໃດຂ້າຄົນຢູ່ບໍ່ດຽວນີ້ເນາະ? ມີແຕ່ຫຼວງພໍ່ນີ້ຕົວະຂ້າ ຂ້າແມ່ງຊຸມື້ເອົາໂລດໄປກໍເລີຍ. ຜູ້ໃດວ່າຂ້າແມ່ງໂລດມາບໍ່ເຂົ້າທາງເຮົານີ້ເນາະ. ເຮົາບໍ່ໄດ້ເຮັດບາບຫຍັງຂະໜາດນັ້ນດອກ ໃຜກໍດີແມ່ນບໍ່? ໂຈນອົງຄຸລິມານແທ້ໆ ຂ້າຄົນ 1016 ຄົນນີ້ລະມັ້ງ ກໍຍັງບັນລຸອະລະຫັນໄດ້ຕົວະເນາະ. ສັນຕະຕິອຳມາດທັງຊິໄປຮູ້ຈັກທີບຈັກແດນຫຍັງເນາະ. ຂໍໃຫ້ກຳລັງໃຈເດີ. ຢ່າງເຊັ່ນພວກຢາກເຂົ້າວັດຢູ່ ຢາກຟັງທຳ ຢາກປະຕິບັດຢູ່ ແຕ່ວ່າມາຕິດມາຂັດຕົງທີ່ວ່າຍັງທຳມາຫາກິນຢູ່ ຍັງຂ້າປູຂ້າປາ ຂ້າເປັດຂ້າໄກ່ ຂ້າກົບຂ້າຂຽດ ຫອຍແຄງ ແລະ ມະແລງພູ່ຢູ່. ກໍເລີຍວ່າ ໂອ້ຍ ຂ້ອຍບໍ່ທັນໄດ້ໄດ້ດອກ ຂ້ອຍຍັງລະບໍ່ໄດ້. ມັນບໍ່ທັນກິເລດລະ ມັນບໍ່ທັນຕັນຫາ ຄຳວ່າລະບໍ່ໄດ້ ແມ່ນບໍ່ລະ? ຖ້າລະໄດ້ມັນກໍເປັນອະລະຫັນເບິດຕົວະເວີຍ ແມ່ນບໍ່ຊັ້ນ? ບໍ່ຫາທຳມາເດ້. ຄິດຍາກລຳບາກ ບາງຄັ້ງກໍລັກເລັກໆນ້ອຍໆ ບໍ່ພໍຊິອີ່ຫຍັງດອກນະ ກໍເຂົາຍອມຮັບໃນຕົນເຂົາເອງລະ ເຂົາຈັ່ງວ່າຂ້ອຍເຂົ້າວັດບໍ່ທັນໄດ້ເນາະ. ກໍປະຕິບັດທັນໄດ້ດອກ ຫຼືໃຊ້ຄຳວ່າຫ່ວງນັ້ນຫ່ວງນີ້ ໂອ້ຍ ຫ່ວງຫຼານມັ້ງ ຫ່ວງລູກມັ້ງ ໜີ້ສິນມັ້ງ ຫຼາຍຢ່າງທີ່ເວົ້າມາ ນັ້ນຄືເຄື່ອງຮຽກວ່າມານ ອະພິສັງຂານມານ ທີ່ມັນເກີດແກ່ຄິດຂຶ້ນມາ ເປັນເຄື່ອງລ້າງຕົນເອງພວກນີ້. ນັ້ນແຫຼະ. ບາດນີ້ຖ້າເຮົາບໍ່ມາຝຶກມາຫັດ ເຮົາຊິຝຶກຊິຫັດຍາມໃດ ກໍເລີຍວ່າແຍ່ງຊິງມັນມາມັ້ງແດ່. ກັບອີກຢ່າງໜຶ່ງ ກ່ຽວກັບເລື່ອງສິນຂໍ້ທີ 1 ແມ່ນບໍ່? ຄົນຊິກັງວົນຫຼາຍ ເພາະວ່າຍັງຂ້າເປັດຂ້າໄກ່ ຂ້າປູຂ້າປາ ກົບຂຽດ ຫອຍແຄງ ມະແລງພູ່ ປາທູ ແລ້ວປາອີຫື ຍັງເຮັດຢູ່ນັ້ນນະ. ກໍເລີຍບອກວ່າ ຖ້າກະຊັ້ນເຮົາກໍແຍ່ງຄວາມຄິດ ຫຼືແຍ່ງຄວາມເຊື່ອ ຫຼືແຍ່ງຄວາມເຫັນຕົວນັ້ນອອກມາແດ່ ແຍ່ງຄວາມຢາກຕົວນັ້ນອອກມາແດ່ ມື້ລະເລັກມື້ລະໜ້ອຍ. ຢ່າໄປເຊື່ອມັນວ່າເຂົ້າວັດບໍ່ທັນໄດ້ ຢ່າໄປເຊື່ອມັນ ຄວາມຄິດນັ້ນນະ ວ່າເຈົ້າຂອງເປັນຄົນບາບ ຍັງເຮັດບໍ່ທັນໄດ້ ໂອ້ຍ ໜີ້ສິນກໍຍັງຫຼາຍຢູ່ ແມ່ນບໍ່? ຫຼານກໍບໍ່ທັນໄດ້ໃຫຍ່ ລູກກໍບໍ່ທັນໄດ້ຫຍັງ ກໍວ່າໄປ. ຄົນເຮົາມັນບໍ່ເຮັດງານສອດແຈ້ງດອກເວີຍ ໃຜກໍເລີຍເນາະ. ປີກເວລາມັນ ປີກເວລາອອກຈາກກິເລດມານຕົວນັ້ນແຫຼະ ອັນຢາກໄດ້ອັນນັ້ນແຫຼະ ເອີ້ນວ່າກິເລດມານ ຢາກລວຍນັ້ນແຫຼະ. ວັດຖຸສົມບັດຕ່າງໆທີ່ຢາກໄດ້ ເອີ້ນວ່າກິເລດມານ. ເຮັດຈັ່ງໃດກໍເອົາເວລາຈັ່ງຊີ້ ມັນບໍ່ແມ່ນເວລາເຮັດງານດອກເນາະ. 2 ທຸ່ມ ມາຟັງທຳແດ່ລະເວີຍ. ມາທີແລກ ມັນກໍຄິດເຖິງບ້ານ ມັນກໍຄິດເຖິງງານ ມັນກໍຄິດເຖິງສັດລ້ຽງ ບຸກຄົນ ສັດ ສິ່ງຂອງຕ່າງໆ ຍັງຫ່ວງຢູ່ແມ່ນບໍ່? ກາຍມັນຢູ່ນີ້ຢູ່ທີແລກ ແຕ່ວ່າໃຈມັນກໍຢູ່ບ້ານຄືເກົ່າແຫຼະເນາະ. ແຕ່ວ່າມາດູເຂົ້າ ດູເຂົ້າ ຊິນເຂົ້າ ຊິນເຂົ້າ ມັນກໍຊິຍ້າຍໃຈ ຍ້າຍຄວາມຄິດ ຍ້າຍຄວາມຮູ້ສຶກ ມາຢູ່ວັດເອງດອກນາ. ແມ່ນບໍ່ລະ? ໂດຍເກີດຄວາມເຄີຍຊິນເອງນັ້ນແຫຼະ. ເອີ້ນວ່າຊິນກັບສິ່ງທີ່ເປັນກຸສົນ ເອີ້ນວ່າມາສັ່ງສົມກຸສົນໄວ້ແດ່. ສ່ຳເຮົາຍັງສາມາດທຳໄດ້ ເຮົາບໍ່ຟຸກຄືນາຍຈຸລະຄາດເດ້ ແມ່ນບໍ່ລະ? ເຮົາກໍບໍ່ຟຸກຄືສັນຕະຕິອາມາດເດ້. ບໍ່ຟຸກ ມັນຈຶ່ງເຂົ້າໃຈງ່າຍເນາະ. ແຕ່ວ່າຄົນທີ່ຂ້າປູຂ້າປານັ້ນນີ້ຢູ່ນັ້ນນະ ແຍ່ງມາແດ່ ມັນບໍ່ບາບດອກ. ເຈົ້າອອກໄປນີ້ ເຈົ້າໄປຂ້າມັນກໍເຮັດໄປ. ແຕ່ຊ່ວງທີ່ເຮົາມາຟັງທຳຢູ່ນີ້ ມັນມີສິນແລ້ວເດ້ ຮູ້ຈັກບໍ່ນີ້? ເວົ້າເລື່ອງສິນ ບໍ່ຈຳເປັນຕ້ອງໄປສະມາທານ ບໍ່ຈຳເປັນຕ້ອງຂໍ ບໍ່ຈຳເປັນຕ້ອງຕັ້ງຫຍັງ ເປັນຂຶ້ນມາເອງເດ້ນີ້. ຄວາມຄິດທີ່ໄມ່ເຂົ້າໄປບຽດບຽນທຳຮ້າຍຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດ ນີ້ແໝ ມັນເປັນຂອງມັນແລ້ວເດ້ນີ້. ບໍ່ຫາແຕ່ສະມາທານ ບໍ່ຫາຕັ້ງແຕ່ຂໍ ບໍ່ຫາແຕ່ຕັ້ງເຈດຕະນາຂຶ້ນມາ ມັນເປັນຂອງມັນເລີຍ ເຫັນບໍ່ນີ້? ໃນຊ່ວງລະຫວ່າງທີ່ເຮົາກຳລັງຟັງ ໃໝ່ໆກໍຝືນກັນທຳມະດາ. ໂອ້ຍ ຍາມໃດຊິເຊົາເດ້ ຍາມໃດຊິຈົບເດ້ ຢາກເມືອເນາະ. ກາຍຢູ່ທີ່ນີ້ ໃຈຢູ່ທີ່ບ້ານ ຢູ່ທີ່ງານ ຢູ່ທີ່ກົບ ຢູ່ທີ່ຂຽດ ບຸກຄົນ ສັດ ສິ່ງຂອງ ຢູ່ທີ່ວັວ ຢູ່ທີ່ຄວາຍ ເຫັນບໍ່? ທີແລກກໍຝືນກັນມາກ່ອນເລີຍ ເຮັດໄປເຮັດມາມັນຄ່ອຍຊິນເອງ. ຈັ່ງຊັ້ນລະ ຄືຕາຄອນກັບເມຍລະ ກັບອີອັນ ອີຫຍັງ ຂີ້ຮ້າຍ ຂີ້ຮ້າຍດອກ ອີຫ່າກໍເລີຍ ເຮົາຫາອັນຕຸ່ມຂີ້ແມງວັນໃຫຍ່ໆຕິດທີ່ສົບມັນທັງເທິງ ເນາະ ຕາສິນ ຕຸ່ມຂີ້ແມງວັນໃຫຍ່ໃສ່ນິ້ວກ້ອຍນັ້ນລະ ອີຍັກຂະໝູຂີ້ ຜີພຸ້ມ ເມຍຕາຄອນ ນັ້ນແຫຼ້ວ ມັນຕົກລໍ້ເຮົາຊື່ໆຕົວນີ້ ຈັກວ່າລະ ຊິຢູ່ຈະບໍ່ຢູ່ຂ້າວ່າຊັ້ນ ມັນເລີຍຢູ່ເລີຍເທົ່າດຽວນີ້ ມັນຊິເມືອບ້ານແລ້ວເດ້. ເພິ່ນມາເພິ່ນມີແຕ່ຊິເມືອເດ້ນັ້ນ ສອງຜົວເມຍນັ້ນກໍເລີຍ ກະເທີນໄດ້ວ່າຊິ ເອົາ ຊິຢູ່ຈະບໍ່ ຊິພັກຢູ່ບໍ່ ພັກຢູ່ວ່າຊັ້ນ. ບໍ່ພັກບໍ່ໄດ້ຕິ ຮັບປາກເຮົາແລ້ວເນາະ. ຈັ່ງຊັ້ນແຫຼະ ຝືນຢູ່ ບັດນີ້ຄິດແຕ່ວ່າຮອດບ້ານ ຄິດແຕ່ຊິໄປຂາຍຂອງ ຄິດແຕ່ຊິໄປສົ່ງຂອງເນາະ ຄິດແຕ່ຊິໃຊ້ໜີ້ ມັນໜີ້ຫຼາຍເດ້ຊັ້ນ. ລູກຜູ້ເອົາໄປເຮັດໜີ້ກໍຍັງໄດ້ມາໃຊ້ໜີ້ໃຫ້ພໍ່ໃຫ້ແມ່ດອກເນາະ. ຜູ້ເອົາໄປເຮັດລາວເປັນໜີ້ນັ້ນນະ. ນັ້ນແຫຼ້ວ ລາວບໍ່ໄດ້ຢາກຢູ່ເດ້ ລາວມີແຕ່ຢາກເມືອເດ້. ຝືນຄັ້ງທີໜຶ່ງນະ ຜ່ານ ນອນກໍນອນຄິດຮອດເຮືອນນັ້ນແຫຼະ ວ່າຫຍັງ ນອນກໍບໍ່ຫຼັບ ຄິດຮອດຂອງ ຢ້ານເຂົາລັກຂອງຢູ່ເຮືອນຢູ່ບ້ານ. ເພາະລາວຂາຍຂອງເບັດເຕີເລັດຕ່າງໆ ກັບສົ່ງຕາມຮ້ານຄ້າ ຂາຍສົ່ງເນາະ ຈັ່ງຊັ້ນເດ້. ມື້ທີໜຶ່ງກໍຢູ່ໄດ້ເວີຍ ມື້ທີສອງກໍຢູ່ໄດ້ເວີຍ ກໍຄ່ອຍໄປຄ່ອຍມາ ຄ່ອຍມາຄ່ອຍ ເອົາໄປເອົາມາບັດນີ້ ແຕ່ກີ້ກາຍຢູ່ວັດ ໃຈຢູ່ທີ່ບ້ານ ບັດນີ້ກາຍຢູ່ບ້ານ ໃຈຢູ່ວັດເດ້. ນີ້ເຫັນບໍ່ ມັນສະຫຼັບກັນແລ້ວ ຈັ່ງຊັ້ນແລ້ວ ສຳຄັນຄືຫຍັງ? ແຕ່ວ່າສຳຄັນຄືໃຈ ເຫັນບໍ່ລະ? ຄືໃຈ ຄືຄວາມຮູ້ສຶກຕ່າງໆ ຄວາມຄິດຕ່າງໆ ມັນມາຢູ່ພີ້ແລ້ວດຽວນີ້. ດຽວນີ້ຈັກມັນຊິຟັງບໍ່ຟັງເດ້ເນາະ ມັນມັກນອນຫຼັບ ຖ້າຟັງເທດ ມັກນອນຫຼັບ ຈັ່ງຊັ້ນຕົວະ ມັນຂີ້ຄ້ານ ຂີ້ຄ້ານບັດ ແຕ່ເວົ້າແນວນັ້ນແຫຼະ ຈັ່ງຊັ້ນແຫຼະ. ນີ້ລະຄືເຂົາຝືນ ຝືນຈົນຊິນ ບັດນີ້ກາຍຢູ່ບ້ານ ແຕ່ໃຈເຂົາຢູ່ວັດ ໃຈເຂົາຢູ່ກັບທຳເດ້ ມັນຢູ່ກັບຄຳສອນຄຳເທດນີ້ ໃຈເຂົາໃຄ່ຄວນກັບອະນິດຈັງ ທຸກຂັງ ອະນັດຕາ ໃຈເຂົາໃຄ່ຄວນກັບທຸກຕ່າງໆ ອັນເກີດຈາກໂລກໄພໄຂ້ເຈັບ ເຂົາໃຄ່ຄວນກັບ ມັນແມ່ນຄວາມຫຼວງພໍ່ເວີຍ ແມ່ນເຈົ້າຊິປະສົບຄວາມສຳເລັດໃນຊີວິດ ລ່ຳລວຍ ມີເງິນທອງ ຊື່ສຽງ ກຽດຕິຍົດ ສຸດທ້າຍເຈົ້າກໍຕາຍເໝືອນກັນ ຫຼືເຈົ້າຈະໄມ່ປະສົບຄວາມສຳເລັດອະໄລເລີຍ ສຸດທ້າຍກໍເຈັບໄຂ້ໄດ້ປ່ວຍຕາຍສະເໝີກັນ. ຄົນເຮົາກໍເກີດມາຫາກິນພຽງແຄ່ລໍວັນຕາຍ ຊ້ຳຕາຍ ມັນແມ່ນເດ້. ໃຈທີ່ເຄີຍທະເຍີທະຍານ ໃຈທີ່ເຄີຍໂກດ ໃຈທີ່ບໍ່ໄດ້ດັ່ງໃຈນັ້ນ ມັນໂມໂຫໂທໂສ ມັນເຄີຍສາບເຄີຍແຊ່ງອາຄາດແມ່ນບໍ່? ມັນຜ່ອນອອກ ມັນຄາຍອອກເດ້. ປັດສັດທິ ແປວ່າຜ່ອນຄາຍອອກຈາກກິເລດຕັນຫາ ແລະ ອຸປາທານ. ເຂົ້າໃຈບໍ່ລະ? ຜ່ອນຄາຍອອກ ຜ່ອນຄາຍອອກ ມັນບໍ່ທັນໄດ້ຂາດ. ນັ້ນແຫຼະ ເຂົາກະຝຶກຂອງເຂົາຈັ່ງຊັ້ນຕົວະ ເຂົາກໍບໍ່ໄດ້ວ່າເຂົາຊິລະໄດ້ເດັດຂາດ. ພວກເຮົາຊິຕົກກະໄດພອຍໂຈນໄດ້ເໝືອນນາຍຈຸລະຄາດ ມັນຍາກຢູ່ເດ້. ຫຼືພວກເຮົາຊິຕົກກະໄດພອຍໂຈນໄດ້ເໝືອນສັນຕະຕິອຳມາດ. ອັນນີ້ເວົ້າໃນແນວທາງໃຫ້ກຳລັງໃຈຄົນທີ່ວ່າຍັງຂ້າສັດຢູ່ ຍັງປົ່ນປາ ຍັງປົ່ນກົບ ຍັງປົ່ນຂຽດ ຍັງຊ້ອນຮວກ ຍັງຂົ້ວແມງກີນູນ ແລະ ກີຫຼີດກີໂປ່ງຢູ່ແມ່ນບໍ່ລະ? ຍັງກີຊ້ອນມັນຢູ່. ພວກເຈົ້າກະຊາກລາກມັນມາໜ້ອຍ ກະຊາກອອກຈາກຄວາມເຊື່ອ ກະຊາກອອກຈາກກິເລດຕັນຫາຕົວນັ້ນ ກະຊາກ ມື້ໜຶ່ງໄດ້ພຽງແຄ່ມະເລັດພັນຜັກກາດນີ້ກໍເອົາ ໝາຍເຖິງຄວາມສະຫງົບ ປາສຈາກຄວາມຄິດນຶກໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ແຄ່ເທົ່າກັບມະເລັດໃນພັນຜັກກາດນີ້ເອົາລະນະ. ເຂົາຈັ່ງວ່າຄ່ອຍເປັນຄ່ອຍໄປ. ມັນກໍຄ່ອຍ ຊ້ຳເຮົາຍັງມີສະຕິດີຢູ່ ຊ້ຳເຮົາຍັງມີໂອກາດ ແມ່ນບໍ່ລະ? ສັນຕະຕິອຳມາດນີ້ ຫຼັງຈາກເວົ້າເລື່ອງພວກເດຍລະຖີນອກສາສະໜານີ້ ຊິໄປຕິດສິນບົນ ເພື່ອຂໍທີ່ຢູ່ອາໄສກັບພະເຈົ້າປັດເສນທີ່ໂກສົນ. ພະເຈົ້າປັດເສນນະຮັບທອງຄຳເຂົາມາຫ້າເຫຼັ້ມກວຽນ ຕະຫຼອດເງິນ ແລະ ເຄື່ອງຂອງໃຊ້ອີກມາກມາຍ. ນັ້ນແຫຼະ ເພິ່ນກໍຕາຍໃຈ ກໍຊີ້ໝ່ອງໃຫ້ເຂົາຢູ່ ເອົາ ຢູ່ຫັ້ນຢູ່ນີ້ ຢູ່ຫັ້ນຢູ່ນີ້ ແມ່ນບໍ່ລະ? ແຕ່ວ່າເພິ່ນບໍ່ເຫັນໄພອັນຕະລາຍອັນຈະເກີດແກ່ພຸດທະສາສະໜາ ແລະ ບ້ານເມືອງຂອງພະອົງເອງ. ເຂົາໄດ້ຫຍັງກໍເໝືອນກັບວ່າເຂົາຊົງຊ່ວຍນັ້ນແຫຼະ ອັນນັ້ນອັນນີ້ ເພິ່ນກໍດີໃຈຕາຍໃຈວ່າເຂົານັ້ນເຄົາລົບນັບຖືເຈົ້າຂອງຈິງໆ. ແຕ່ວ່າພຸດທະເຈົ້າຮູ້ວ່າເຂົາກຳລັງນຳຊັບທັງຫຼາຍທີ່ຫາມາໄດ້ໄປຝາກໄວ້ໃນທີ່ປອດໄພ ເພາະວ່າຢູ່ໃນກະສັດ ເຈົ້າຟ້າມະຫາກະສັດຮັກສາໄວ້ ມັນປອດໄພ ໂຈນລັກໄປໄມ່ໄດ້ ເພາະວ່າທະຫານຫຼາຍເນາະ. ຈັ່ງຊັ້ນແຫຼະ ແຕ່ພະພຸດທະເຈົ້າເລັງເຫັນວ່າຄົນພວກນີ້ເມື່ອສັ່ງສຸມກຳລັງໄດ້ເຕັມທີ່ແລ້ວ ກໍຈັກທຳການກະບົດ ຂ້າເອົາເມືອງໂກສົນນັ້ນນະ ແມ່ນບໍ່ລະ? ຂ້າເອົາເມືອງສາວັດຖີນັ້ນແຫຼະ ກຸງສາວັດຖີນັ້ນແຫຼະ ຂ້າເອົາ ຊິຂ້າກະສັດໄດ້ຜູ້ດຽວ ແລ້ວກໍທັງເບິດເຂົາກໍຍຶດເບິດ ແມ້ຊັບສົມບັດທີ່ເຂົາຝາກໄວ້ ເຂົາກໍໄດ້ຄືນຢູ່ແລ້ວ ແລະກໍໄດ້ຕ່າງໆນານາສາລະພັດທີ່ເປັນຂອງເມືອງນັ້ນພ້ອມ. ເມຍຂອງກະສັດເຂົາກໍໄດ້ຊັບສົມບັດເລື່ອງສົນທະນາຕະຫຼອດທັງໄພຮ່ຟ້າປະຊາຊົນເຂົາກໍຊິໄດ້ທັງເບິດ. ພຸດທະເຈົ້າຮູ້ ໄປຊີ້ໝ່ອງຢູ່ໃຫ້ໃກ້ໆກັບວັດເຊຕະວັນຊ້ຳແໝ ບາດນີ້ ເຫັນບໍ່ລະ? ໄປຊີ້ໃຫ້ໃກ້ໆນັ້ນແຫຼະ ໃຫ້ເຂົາຢູ່ແບບນັ້ນແບບນີ້ ເຂົາຊິໄດ້ຮູ້ຄວາມເຄື່ອນໄຫວໃນວັດພ້ອມ ເຂົາຊິຮູ້ຈັກວິຖີການໄປຂອງມາຂອງພຸດທະເຈົ້າພ້ອມ ເຂົາຊິຂ້າທັງພະພຸດທະເຈົ້າ ເຂົາຊິຂ້າທັງພະເຈົ້າປະເສນນັ້ນແຫຼະ ຈັກວ່າ ນັ້ນແຫຼະ. ພະພຸດທະເຈົ້າຮູ້ ຮູ້ຕັ້ງແຕ່ຄວາມຄິດແລກຂອງເຂົາ ຮູ້ຕັ້ງວ່າ ຖ້າເຮົາຕະຖາຄົດໄມ່ແກ້ ກໍໄມ່ມີໃຜແກ້ ກໍໄມ່ມີໃຜຄາຍຈຸດປົມຕົງນີ້ໄດ້. ກໍເລີຍໃຫ້ພະອານົນໄປເອີ້ນພະເຈົ້າປະເສນມາ ຫຼົບພຸ້ນຫຼົບພີ້ກໍບໍ່ມາຄັ້ງແລກ ຄັ້ງທີສອງກໍພະອານົນໄປເອີ້ນອີກກໍບໍ່ມາ. ໂອ້ ເວລາມັນຈໍ່ເຂົ້າ ຈໍ່ເຂົ້າເລື້ອຍໆນະ ໝາຍເຖິງວ່າເຂົາຕຽມການໄປເລື້ອຍໆ ເໝືອນກັນ. ພຸດທະເຈົ້າໄປເອງເວີຍ ກໍຢູ່ໃນວັງແຫຼະ ບໍ່ໄດ້ໄປໃສດອກ. ກຳລັງນອນກັບຜູ້ສາວ ກັບເມຍໃໝ່ຢູ່ ຈັ່ງຊັ້ນແຫຼະ. ພຸດທະເຈົ້າໄປ ຮ້ອນເດ້ ຢູ່ບໍ່ໄດ້ເດ້. ເພິ່ນບໍ່ໄດ້ຢູ່ແບບ ເພິ່ນຢືນຕາກແດດຢູ່ເດ້ ເພິ່ນຢືນຕາກແດດຢູ່ກາງພະລານນັ້ນເດ້. ແຕ່ພຸດທະອົງບໍ່ໄດ້ ຢູ່ບໍ່ໄດ້ ຟ້າວອອກມາ. ແຕ່ວ່າກໍແກ້ໂຕເດ້ ພະອົງສະເດັດມາໂດຍລຳພັງ ພະອົງເຮັດໃຫ້ກາຍລຳບາກແນວນັ້ນແນວນີ້ ເປັນຫຍັງຄືບໍ່ໃຫ້ຜູ້ໃດຜູ້ໜຶ່ງມາລຽກຜູ້ຂ້າເຂົ້າໄປເຝົ້າກໍໄດ້ດອກ ວ່າຊັ້ນ. ໂອ້ຍ ພະອານົນມາສອງເທື່ອແລ້ວນະ ນັ້ນແຫຼະ ໄປວັດເຊຕະວັນນະ ເພິ່ນເວົ້າ ເພິ່ນກໍເລີຍເວົ້າໃຫ້ຟັງ. ມະຫາບໍພິດຮູ້ຈັກບໍ່ ທີ່ເອົາທອງຄຳໄປໃຫ້ຫ້າເຫຼັ້ມກຽນ ຕະຫຼອດທັງເຄື່ອງໃຊ້ ເຄື່ອງເງິນ ເຄື່ອງຫຍັງຕ່າງໆ ຮູ້ຈັກບໍ່ ເຂົາຝາກໄວ້ ຝາກໄວ້ແບບໃດ? ເຂົາເອົາມາຖວາຍເປັນບັນນາການຂອງຜູ້ຂ້າ ຜູ້ຂ້າກໍຮັບໄວ້ ກໍເລີຍຊີ້ວ່າໃຫ້ຢູ່ໝ່ອງຫັ້ນໝ່ອງນີ້. ຮູ້ຢູ່ວ່າມັນອັນຕະລາຍພຽງໃດ ເຂົາກຳລັງສ້ອງສຸມກຳລັງ ເຂົາກຳລັງສ້ອງສຸມ ຫຼື ກຳລັງສ້າງອາວຸດຂຶ້ນ ເພື່ອທີ່ຈະສັງຫານພະອົງເອງ ຕະຫຼອດທັງເຮົາຕະຖາຄົດນັ້ນດ້ວຍ. ຢ່າວ່າແຕ່ຂອງທີ່ຊົງຊ່ວຍມາເລີຍ ນັ້ນເໝືອນກັບວ່າເຂົາໄດ້ຝາກທອງຄຳໄວ້ກັບພະອົງ ນັ້ນເຂົາໄດ້ຝາກເຄື່ອງໃຊ້ໄມ້ສອຍຕ່າງໆໄວ້ກັບພະອົງ ເພາະພະອົງຈະເປັນຜູ້ຮັກສາເອົາໄວ້ດີແລ້ວ ຮັກສາໄວ້ໃຫ້ເຂົາ. ຮັກສາໄວ້ແບບໃດ? ສຸດທ້າຍເມື່ອກອງກຳລັງຂອງເຂົາສ້ອງສຸມແລ້ວ ເຂົາຊິລວມມືກັນ ເຂົາຈະກະບົດກັບພະອົງເອງ ເຂົ້າໃຈບໍ່ລະ? ເຂົາຊິກະບົດຕໍ່ພະອົງເອງ. ມະຫາບໍພິດຄວນທີ່ຈະໃຄ່ຄວນພິຈາລະນາໃຫ້ຖີ່ຖ້ວນດ້ວຍເຖີດ. ເວົ້າຊັ້ນ ໄປ ຄືນເມືອ ໄລ່ພະເຈົ້າປະເສນເມືອຕົວະ. ຄິດໄປຄືວ່າມັນແມ່ນຄວາມເພິ່ນເດ້ບັດນີ້. ທອງຄຳນີ້ ເງິນນີ້ ຕະຫຼອດທັງເຄື່ອງໃຊ້ ເຂົາເອົາມາຝາກກູ ແມ່ນຄວາມເພິ່ນ ແມ່ນບໍ່ລະ? ຖ້າເກີດວ່າເຂົາສ້ອງສຸມກຳລັງໄດ້ເຕັມທີ່ ເປັນກໍ່ກະບົດໄດ້ ເຂົາຂ້າກູຕາຍ ທັງເບິດນີ້ກໍເປັນຂອງເຂົາເບິດນີ້ຫວ່າ. ຮ້ອນໃຈໂຕນີ້. ສັນຕະຕິອາມາດເຂົ້າມານີ້ ຈັດກຳລັງຊຸດໜຶ່ງ ໄປຂ້າພວກເດຍລະຖີນອກສາສະໜາ ຢູ່ໃກ້ໆວັດເຊຕະວັນນັ້ນແຫຼະ. ຢ່າໃຫ້ລອດ ຢ່າໃຫ້ຫຼຸດ ຢ່າໃຫ້ລອດ ຢ່າໃຫ້ເຫຼືອ ແມ້ແຕ່ພຽງຄົນດຽວ ແມ້ກະທັ່ງທ້ອງຢູ່ກໍຊ່າງ ຂ້າແມ່ງໂລດ. ແຕ່ວ່າລະ ພວກນີ້ເປັນຄົນບໍ່ມີຄຸນນະທຳດອກ ນຳມັນ. ສັນຕະຕິອາມາດກໍນຳທະຫານອອກໄປ ນັ້ນແຫຼະ. ແຕ່ວ່າກໍຕອນທີ່ທະຫານຫຶມໆໆອອກໄປ ກໍໄປປາບກະບົດຊາຍແດນ ວ່າເດ້. ກໍຊິແມ່ນນັ້ນແຫຼະ ມັນບໍ່ແມ່ນຊາຍແດນດອກ ກໍຢູ່ໃນເມືອງເຈົ້າຂອງເອງນັ້ນແຫຼະ. ສຸດທ້າຍຂ້າຕາຍຈົນເບິດເລີຍ ເບິດ. ບັດນີ້ສັນຕະຕິອາມາດນຳກອງທັບກັບຄືນມາໂລດ ລ້ຽງສະຫຼອງໃຫ້ 7 ມື້ ດຽວລະ 7 ມື້ 7 ຄືນ. ປະທານນາງສະໜົມຜູ້ໜຶ່ງໃຫ້ ນາງລຳຜູ້ໜຶ່ງໃຫ້ ເປັນຜູ້ສາວນ້ອຍ 16 ປີ ຟ້ອນລຳກໍງາມ ສຽງກໍດີ ນັ້ນນີ້ ແລ້ວກໍມັນກໍລົດຫຸ່ນຕົນເອງນຳ ຫຍັງຫຼາຍຢ່າງແລ້ວ ມັນກໍທໍລະມານຕົນເອງ ເພື່ອໃຫ້ສວຍໃຫ້ງາມຫັ້ນແຫຼະ ຝຶກຊ້ອມຕົນເອງເນາະ. ນັ້ນແຫຼະ ມາກໍລ້ຽງສະຫຼອງ ກິນເຫຼົ້າເມົາຢາ ຂ້າເປັດຂ້າໄກ່ສະຫຼອງກັນ ຂ້າເປັດຂ້າໄກ່ ຂ້າກວາງ ໝູປ່າ ຍ່າງກິນ. ແຕ່ວ່າຫອຍແຄງມະແລງພູ່ບໍ່ທັນໄດ້ດອກສະໄໝນັ້ນ ມີແຕ່ຂອງແບບນັ້ນສາກ່ອນ ບໍ່ມີຫອຍແຄງເດ້ຕາສິນ ເບຍມັນກໍທັນໄດ້ມີດອກ ແຕ່ເຫຼົ້າຕົ້ມເຫຼົ້າໂທນີ້ມີແລ້ວ ນຳກັນຢູ່ຊັ້ນ ສາໂທທັງຫຼາຍ. ນາງສະໜົມກໍ ໂອ້ຍ ສະໜຸກສະໜານ ຂີ້ຄຸຍໂວ້ໂອ້ອວດຢູ່ຫັ້ນແຫຼ້ວ ເປັນໃດ ເປັນໃດຝີມືກູ ເປັນໃດກູຂ້າ ເຫັນບໍ່ ກູຟັນຄໍເທື່ອລະສອງເທື່ອລະສາມ ເວົ້າໄປເດ້ ນັ້ນແຫຼະ ທັງຂ້າ ແມ່ນບໍ່ ທັງພູດປົດພ້ອມ ບາງຢ່າງມັນກໍເວົ້າເວີເກີນຄວາມຈິງ ຈັ່ງຊີ້ເລີຍເອີ້ນວ່າພູດປົດ ທຸກສິ່ງທຸກຢ່າງຜິດເບິດ ທັງເມົາເຫຼົ້າພ້ອມເນາະ. ແລ້ວກໍມີນາງລຳທີ່ເພິ່ນປະທານໃຫ້ ໂອ້ຍ ຄຸກຄີ ເຫຼົ້າຢາສຸລາລະເມໄລທັງໝົດ ຜິດສິນເບິດ ຖ້າຊິເວົ້າເລື່ອງຜິດ. ໃນມື້ທີ 7 ມື້ສຸດທ້າຍ ຍາມມື້ເຊົ້າ ຂີ່ຄໍຊ້າງເລງເງງເລງເງງຢູ່ ເຮັດອຽງເລງເງງຢູ່ເດ້ ອຽງໃສ່ເລງເງງຢູ່ ອັນທະຫານຄູ່ໃຈເພິ່ນຢູ່ທາງຫຼັງ ຄອຍປະຄອງໄວ້ ມັນຊິຕົກຊ້າງ ດຶງທາງນັ້ນ ດຶງທາງນີ້ໄວ້ ງອກພຸ້ນງອກພີ້ຢູ່ ແຕ່ມັນເຮົາຊິສາກຄໍ ມັນຊິຟ້າມືໃສ່ກົກຫູມັນຊື່ນ. ພະພຸດທະເຈົ້າກັບພະອານົນບິນທະບາດອອກມາ ພະເຈົ້າໄດ້ຍິ້ມຂຶ້ນ ແຍ້ມພະໂອດ ຍິ້ມຈັກໜ້ອຍ ບໍ່ຍິ້ມຫຼາຍ. ພະອານົນກໍເລີຍສົງໄສ ເກີດເຫດອັນໃດພະເຈົ້າຂ້າ? ອໍ ວັນນີ້ ສັນຕະຕິອາມາດ ຈະເຂົ້າເຖິງທີ່ສຸດແຫ່ງທຳ ຈະບັນລຸອະລະຫັນນັ້ນເອງ. ພະອານົນເພິ່ນກໍງົງແລ້ວ ຊິບັນລຸຈັ່ງໃດ ເມົາເຫຼົ້າຢູ່ເທິງຄໍຊ້າງ ສະເລງເງງຢູ່ ຍົກມືໄຫວ້ພະພຸດທະເຈົ້າກໍຊິຕົກຊ້າງ ເຂົາໄດ້ດຶງກະຊ້າງໄວ້ຫັ້ນແຫຼ້ວ. ກັບໄປກໍກິນເຫຼົ້າເມົາຢາອີກຫັ້ນແຫຼະ. ທີນັ້ນກໍມາລຳ ລຳໄປລຳມາກໍ ມັນກໍວິນ ງວາກງາກ ລົ້ມລົງຫົວຟາດພື້ນ ຕາຍຊ້ຳ ອີຫ່ານັ້ນກໍເລີຍ. ຕອນໄປສະຫວັນລະ ອີຫ່ານັ້ນກໍເລີຍ ມັນຕາມມາຕາມຕາບັນຊາ ຕາຍໂຄໂລ. ໄປແລ່ນໄປກອດເຂົາ ກໍເອົາມາຈູບມາດົມມາຫັ້ນ ປ້ຳຈັ່ງໃດ ຫົວໃຈມັນກໍບໍ່ຄືນຕິ ເສຍໃຈແຮງຫຼາຍ. ແຕ່ຄວາມຄິດນຶກ ເຫັນບໍ່ ຄິດເຖິງພະພຸດທະເຈົ້າ. ຜູ້ໃດກໍບໍ່ອາດສາມາດຊິມາປອບໃຈໄດ້ ພະເຈົ້າປະເສນຕອນນັ້ນກໍບໍ່ຢູ່ເດ້. ລາວກໍໄປສະໜຸກສະໜານວ່າລາວຄືກັນ. ຄືລາວປ່ອຍ ເອົາເລີຍເຕັມທີ່ 7 ມື້ ໃຫ້ສັນຕະຕິອາມາດນັ້ນນະ. ລາວກໍໜີໄປຫາສະໜຸກສະໜານວ່າລາວຄືກັນເດ້. ຊິແລ່ນໄປຫາພະເຈົ້າປະເສນ ພະເຈົ້າປະເສນ ໂອ້ ບໍ່ຢູ່ນະ. ແລ້ວກໍຫ້າມບອກອີກວ່າຢູ່ໃສ ຢາກວ່າລະ ໄມ່ລົບກວນຄືກັນ ລາວກໍເອົາຂອງລາວ. ຄິດເຖິງວ່າຄົນຜູ້ໃດຊິມາປອບໃຈ ຄາຍຄວາມໂສກເສົ້າອາໄລໂຕນີ້ໄດ້ນໍ ໃນຄວາມຄິດໃນຂະນະນັ້ນ ຄິດເຖິງສະເພາະພຸດທະເຈົ້າ ຕອນທີ່ເຈົ້າຂອງຢູ່ເທິງຄໍຊ້າງ ອຽງສະເລງເງງໄຫວ້ພະພຸດທະເຈົ້າ ຍ່າງສວນກັນມານີ້ ແຕ່ວ່າລະ ພຸດທະເຈົ້າອອກມາແຕ່ທາງນີ້ ເພິ່ນຊິໄປວັງນັ້ນແຫຼະ ຊິໄດ້ ໂອ້ຍ ລຸກໄດ້ກໍແລ່ນຫົວສັກຫົວຂວາງ ດ່ວນໆໆ ໄປຕິ ໄປຫາພຸດທະເຈົ້າ. ພະພຸດທະເຈົ້າເທດສະໜາສີ່ຂໍ້ຄວາມນັ້ນເດ້ ບັນລຸອະລະຫັນຊ້ຳ. ເພິ່ນວ່າ ສັນສະຕິນະ ເທ ເທີຈົ່ງສະແດງທຳເພື່ອໃຫ້ພິກສຸທັງຫຼາຍຄາຍຄວາມສົງໄສໃນການບັນລຸອະລະຫັນຕະຜົນຂອງເທີເຖີດ. ເຫັນບໍ່ລະ? ເຫາະຂຶ້ນໄປສູ່ກາງອາກາດ ສະແດງລິດຕ່າງໆເດ້. ແປງເປັນດວງອາທິດມັ້ງ ພະຈັນມັ້ງ ແປງເປັນພະອິນມັ້ງ ແປງເປັນພະພົມມັ້ງ ສາລະພັດ ຈັບເອົາດວງເດືອນ ແລະ ຕາເວັນມາໄວ້ໃນກາງຝ່າມືມັ້ງ ແລ້ວກໍສະແດງຂໍ້ອັດຂໍ້ທຳໄປມັ້ງ. ສຸດທ້າຍກໍກາບລົງມາໄຫວ້ພະເຈົ້າ ຂຶ້ນໄປໃໝ່ ໃນຊ່ວງລະຫວ່າງລຳເທົາລຳຕານ ອະທິຖານໃຊ້ເຕໂຊກະສິນໄຟໄໝ້ຮ່າງກາຍເຈົ້າຂອງເອງ ກະດູກແປປ່ຽນເປັນພະທາດ ອະທິທາດ ແມ່ນບໍ່ລະ? ຈັ່ງຊັ້ນແຫຼະ ຫວ່ານລົງມາໃຫ້ພິກສຸທັງຫຼາຍຕະຫຼອດຢູ່ຫັ້ນແຫຼະ ຄາຍຄວາມສົງໄສວ່າ ອ້າວ ບັນລຸອະລະຫັນອີ່ຫຼີນີ້ຫວ່າ. ຈັ່ງຊັ້ນແລ້ວ ເມື່ອບັນລຸອະລະຫັນ ພຸດທະເຈົ້າບອກ ເກັບອັດຖິທາດເພິ່ນໄວ້ ແລ້ວໄປທຳເຈດີຕັ້ງເອົາໄວ້ວ່າ ນີ້ເປັນເຄື່ອງຮັບປະກັນ ແລະ ຢືນຢັນວ່າ ຜູ້ນີ້ບັນລຸອະລະຫັນແທ້ຈິງ ເຫັນບໍ່ລະ? ຈັ່ງຊັ້ນແລ້ວ ເມື່ອພວກເຮົາຊິຟຸກແບບນັ້ນບໍ່ລະຫື? ເນາະ ຂ້າຄົນຢູ່ດີໆກໍບັນລຸອະລະຫັນໄດ້. ເມື່ອຟຸກບໍ່ຟຸກກໍຊ່າງແມ່ງນາ ວ່າແຕ່ມຶງມາລົບກວນກູ ກູກໍຂ້າແມ່ງໂລດຄືກັນນັ້ນແຫຼະ. ເນາະ ຕາສິນເຮົາ ໃຜກໍຊ່າງ ມາບໍ່ໄດ້ມາທຳບຸນທຳທານ ມາແບບຂ້າເລີຍເຮົາ. ສັນຕະຕິອາມາດ ລາວກໍຍັງບັນລຸໄດ້ຕົວະ. ຂ້າຄົນເອົາບຸນກັນໄໝເນາະ ຂ້າຄົນເລວມັນບໍ່ໄດ້ບາບດອກ ນຳແມ່ງໂລດ. ນັ້ນແຫຼະ ເຮົາບໍ່ໄດ້ສົນໃຈວ່າຊິເປັນຂ້າລາຊະການດອກ ເພາະວ່າສ່ວນມາກເປັນຫຍັງ ໃຊ້ຄຳວ່າເຈົ້າໜ້າທີ່ ແຕ່ວ່າມາຫາຢູ່ຫາກິນ ບຽດບຽນຂົ່ມເຫງລັງແກປະຊາຊົນ ໂດຍສະເພາະເຮັດກັບພະນີ້ມັນງ່າຍ. ພະຊິເຮັດຫຍັງຄືນກໍບໍ່ມີສິດ ບໍ່ມີສິດ. ຫ້ວຍ ແຕ່ວ່າຟັນຄົນມັນຂາດໄດ້ຢູ່ນາເນາະ ແມ່ນບໍ່? ຫຼືວ່າເວົ້າໃນແມ່ງກົດໝາຍນີ້ ເຕະປາກແມ່ງກໍໄດ້ຢູ່ຕົວະ ມັນບໍ່ມີກົດໝາຍມາດຶງຂາໄວ້ດອກ ຖ້າເຕະປາກມັນນະເນາະ. ຄ້ອນເດີເຮົາ ຄວາມແຝງເຮົາຢູ່ໃນຄັງນັ້ນແຫຼະ ຖ້າຟັງສຽງລະຄັງປຶບ ເປີດອອກມາ ຖືຄ້ອນໂບລານຕີຕຸ້ມຕ່ຳຕຸ້ມຕ່ຳເຂົ້າໂລດ ຜູ້ໃດເຂົ້າມາແນວໃດກໍຊ່າງ. ຂ້າລາຊະການມີແຕ່ຄົນເຫັນແກ່ຕົວແລ້ວກໍໂລບດອກ ປີ້ນມາທາງນີ້ໂລດບາດນີ້ເຮົາ ມັນລຸໄດ້ຄືເກົ່າລະ ພາສາສ່ຳນັ້ນ. ພວກເຂົາເລວຢູ່ແລ້ວ ພວກຄົນບໍ່ມີຄຸນນະທຳ ບໍ່ມີສີລະທຳ ນຳມາໂລດ ຜູ້ໃດມາກໍຊ່າງ ອີແມ່ງໂລດ ບັກໃຫຍ່ໆມາ ມຶງ ກູຫັ້ງຊິເຮັດເປັນໂມເດວຊ້ຳ. ເຂົາຈອງໄວ້ແລ້ວລະ ແຍ່ງກັນຈອງນະ ຈອງໃຜ ຈອງອັນນັ້ນແຫຼະ ໂມເດວເຂົາວ່າ ມຶງບໍ່ລອດດອກ ອັນພວກໃດມາທຳລາຍສາສະໜານີ້. ກົດໝາຍກໍບໍ່ໄດ້ລາກຂາ ບໍ່ໄດ້ມັດແຂນໄວ້ເດ້ເນາະ. ຕຳຫຼວດມາຍາມມັນເຫດການແລ້ວ ແລ້ວເຂົາຂ້າກັນຕາຍແລ້ວ ມັນຈັ່ງມາດອກ. ມັນມາເຄລຍພື້ນທີ່ ສົມຊື່ຢູ່ເດ້ ຜູ້ພິທັກສັນຕິລາດ. ເຂົາຂ້າກັນຕາຍແລ້ວ ເລື່ອງມັນງຽບສະຫງົບແລ້ວເດ້. ເອົາ ສັນຕິແປວ່າສະຫງົບເນາະ. ປະຊາຊົນຂ້າກັນຕາຍສະຫງົບຮຽບຮ້ອຍແລ້ວ ເຂົາຈັ່ງມາ. ແມ່ນອີ່ຫຼີເດ້ ເວວ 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 ເນາະ ລະບັກຂ້ານັ້ນບາດນີ້ ທຳທ່າຖ່າຍຮູບ ປຸບປຸບພັບພັບ ເອົາແນວລະລາຍມາດຶງພຸ້ນດຶງພີ້. ນັ້ນແຫຼະ ພູດເຖິງສັນຕະຕິອາມາດເດີ. ຂ້າຄົນຢູ່ຄັກໆ ຈັ່ງໄດ້ວ່າບັນລຸອະລະຫັນເສີຍແມະເນາະ. ເຮົາກໍຊິຢ້ານແມ່ງຫຍັງກະດໍ້ແທ້ ຄົນເຫັນແກ່ຕົວມັນບໍ່ບາບດອກ. ສ່ຳກັນລະກັບຕົບຍຸງ. ເວລາຍຸງກັດພວກເຈົ້າ ພວກມີເມດຕາສູງ ພວກເຈົ້າເຮັດຈັ່ງໃດເນາະ? ປ່ອຍມັນກິນບໍ? ແມ່ນບໍ່ລະ? ໂອ້ ບໍລິຈາກເລືອດ ໄດ້ບຸນໄດ້ກູເນາະ. ຫ້ວຍ ຢາກໄດ້ຫຼາຍໄປນັ່ງຢູ່ໃນປ່າເດີ ເຕັມຈາກພາກຢູ່. ບໍລິຈາກໂລຫິດໃຫ້ຍຸງ ອານິສົງຫຼາຍເດ້. ເປັນໄຂ້ມາລາເຣຍຕາຍເລີຍ ອານິສົງຫຼາຍ. ຈັ່ງຊັ້ນແຫຼ້ວ ເວົ້າຕາມຄວາມເປັນຈິງນັ້ນລະເວີຍ ຢ່າທຳທ່າເວົ້າຄືຫຼາຍເນາະ. ຍຸງມາເຮົາກໍຍັງຟາດປົວະໂລດ ມັນເປັນສັນຊາດຕະຍານ ປະຕິກິລິຍາເອຟເຟັກ ຮຽກວ່າ ເຮົາກໍເອຟເຟັກມັນຄືກັນຕົວະ. ໃຫ້ຂໍ້ຄິດ ໃຫ້ແນວຄິດ ຄົນທີ່ວ່າ ຂ້ອຍຍັງຮັກສາສິນບໍ່ໄດ້ ຂ້ອຍຍັງຂ້າປູຂ້າປາຢູ່ ສັນຕະຕິອາມາດຂ້າຄົນ ແຕ່ກໍຍັງສາມາດບັນລຸອະລະຫັນໄດ້ເນາະ. ທັງກິນເຫຼົ້າເມົາຢາພ້ອມ ທັງອັນມີຜູ້ສາວສາວນ້ອຍມາເອົາອົກເອົາໃຈ ເຕັ້ນລຳທຳເພງພ້ອມນະ. ພາສາຂ້າປູຂ້າປາເນາະ. ຂ້າແມ່ງຮອດຊ້າງ ເປັນຫຍັງມັນມີຊ້າງໃຫ້ຂ້າກັນເລີຍ. ຢ່າໂລກສວຍ ຢ່າອັນນັ້ນອັນນີ້ຫຼາຍເນາະ. ເອົາ ສະບາຍດີ.